ܫܠܘܢ ܓܘܠܦܢ̈ܝ ܓܢܒܪ̈ܢܐ ܫܪܝ، ܛܠܢܝܬܘܟ ܟܘܬܠܐ ܩܕ ܒܪܩ ܐܓܫܪܝ. ܡܡܛܚ ܠܗ ܗܝܡܢ ܡܢܕܪܫ ܠܡܠܟܘܬܐ، ܙܩܪܚ ܠܗ ܐܬܐ ܒܬ ܗܘܝܡܐ ܕܙܟܘܬܐ. ܚܕ ܒܐܝܕܗ ܫܝܦܢܬܐ، ܒܫܝܦܐ ܫܡܐ ܕܐܘܡܬܐ. ܫܡܫܐ ܠܐ ܗܘܝܐ ܫܝܦܐ، ܐܘܡܬܢ ܦܝܫܐ ܫܡܫܢܬܐ. ܟܕ ܡܨܚ ܡܪܡܚ ܩܠܢ، ܕܘܢܝܐ ܝܠܗ ܡܢܫܝܐ ܠܢ. ܡܢܕܪܫ ܡܪܡܚ ܠܗ ܐܬܢ، ܐܚܢܢ ܠܐ ܝܠ̈ܐ ܕܝܠܐ. ܐܗܐ ܐܬܢ ܕܝܠܗ ܣܬܝܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ. ܒܗܝܒܝ ܕܐܒܗܬܢ، ܟܠ ܚܕ ܕܒܪܘܢܐ ܒܪܬܐ. ܘܡܫܝܚܐ ܒܐܡܪܐ ܝܠܗ ܒܝܡܘܢ ܕܫܡܢܘܟܘܢ. ܐܢܐ ܠܝܬ ܠܝ ܙܘܕܐ ܠܕܐܝܐ ܨܘܬܐ. ܡܪܝܐ ܒܪܟ ܠܘܟ ܐܚܘܢܝ ܢܝܢܘܣ، ܘܐܚܢܝ ܗܪ ܒܥܝܚ ܠܘܟܘܢ، ܘܡܪܝܐ ܝܗܒܠ ܠܘܟ ܚܝܠܐ ܘܩܘܬ، ܘܒܚܝܠܐ ܕܐܠܗܐ ܥܙܝܙܝ ܢܝܢܘܣ، ܕܪܬ ܠܗ ܐܝܕܘܟ ܠܥܦܪܐ ܦܐܫ ܕܗܒܐ. ܒܣ ܐܢܐ طلبات ܕܝܢ ܟܠܗ ܕܐܟܝ ܐܡܪܝ ܠܗ إنه for limit ܝܠܗ. ܒܣ ܐܝܬ ܚܕ ܡܢܕܝ permanent ܝܠܗ، أبدي ܝܠܗ، إنه ܩܒܠܬ ܡܫܝܚܐ ܓܘ ܚܝܘܬܘܟ. ܐܬܝ ܘܟܠܗ ܐܢܐ ܕܝܠܗ ܩܝܡܐ ܕܪܩܘܒܠ. لأنه ܐܚܟܝ ܚܕ ܡܫܝܚܐ ܡܦܪܩ ܠܢ. ܘܡܪܝܐ ܒܪܟ ܠܘܟܘܢ، ܘܡܪܝܐ ܝܗܒܠ ܠܘܟܘܢ ܚܝܠܐ ܘܩܘܬ. ܘܕܐܟܝ ܕܝܘܢ ܒܐܡܪܐ، ܠܝܬ ܠܝ ܙܘܕܐ ܠܡܨܠܚ ܒܘܬ ܕܝܘܟܘܢ، ܘܐܚܢܝ ܗܪ ܒܥܝܚ ܠܘܟܘܢ، ܘܐܠܗܐ ܡܢܬܐ ܡܢܘܟܘܢ، ܘدائما ܡܨܠܚ ܩܕ ܡܪܝܐ ܐܠܗܐ ܦܬܚ ܠܗ ܥܝܢܘܟܘܢ ܘܕܥܪܝܬܘܢ ܡܢ ܕܐܝܐ ܐܘܪܚܐ ܕܝܬܘܢ ܓܘܓܐ. ܡܪܢ ܝܫܘܥ ܡܫܝܚܐ، ܡܪܘܡܢ، ܡܪܘܡܢ ܠܒܝ ܩܡܘܟ ܡܪܢ، ܘܒܚܕ ܟܦܘܬܐ ܒܐܬܝܐ ܝܘܢ ܐܠܘܟ، ܡܬܘܝܢ ܐܚܘܢܝ ܢܝܢܘܣ، ܘܟܠܗ ܐܢܝ ܕܝܠܗ ܬܚܡܢܬܗ ܐܝܟ ܐܚܘܢܢ ܢܝܢܘܣ، ܕܝܠܗ ܩܝܡܐ ܕܪܩܘܒܠ ܕܐܘܐ ܟܬܒܘܟ ܘܕܪܩܘܒܠ ܕܝܘܟ ܘܕܪܩܘܒܠ ܕܒܢܘܢܘܟ ܘܒܢܬܘܟ ܡܪܢ. ܐܢܐ ܡܨܠܘܝܐ ܝܘܢ ܩܕ ܡܚܙܝܬ ܠܢ ܒܘܫ ܙܘܕܐ، ܩܕ، ܝܥܢܝ، ܝܗܒܬ ܠܢ ܒܘܫ ܙܘܕܐ ܩܕ ܡܚܙܚ ܚܘܒܐ. ܘܡܨܠܚ ܒܘܫ ܙܘܕܐ ܩܐ ܗܕܟܐ ܐܢܫ̈ܐ، ܘܐܢܐ ܗܪ ܐܚܘܢܘ̈ܬܢ ܝܠܗ، ܘܡܢ ܕܡܢ ܝܠܗ ܘܡܢ ܒܣܪܢ. ܘܐܬܝ ܒܥܝܬ ܠܗ. ܘܐܝܓܗ ܕܐܝܬ ܗܘܐ ܠܙܩܝܦܐ ܦܝܫܐ ܡܚܝܐ، ܘܐܢܝ ܕܥܒܝܕ ܠܗ ܗܝ ܥܒܕܬܐ ܒܝܘܟ ܘܒܣܚܪܐ ܘܓܠܠܝܐ ܡܢ ܟܢܟܪܘܟ ܘܓܢܒܐ، ܐܡܪܘܟ ܒܒܐ ܡܦܚܠ ܠܗ، لأنه ܠܐ ܝܠܗ ܒܝܕܥܐ ܡܘܕܝ ܝܠܗ ܒܥܒܕܐ. ܐܕܝܘܡ ܐܘܦ ܐܚܢܝ ܐܡܪܚ، ܒܒܐ ܡܦܚܠ ܠܗ ܐܚܘܢܢ ܢܝܢܘܣ، لأنه ܠܐ ܝܠܗ ܒܝܕܥܐ. ܘܦܬܘܚ ܠܗ ܥܝܢ̈ܐ ܕܝܗ، ܗܘ ܘܟܠܗ ܐܢܝ ܕܝܠܗ ܗܕܟܐ ܬܚܡܢܬܗ، ܩܕ ܕܥܪܝ ܘܕܝܕܥܝ ܟܡܐ ܝܘܬ ܚܘܒܐ ܘܟܡܐ ܝܘܬ ܫܠܡܐ. Please, please، ܡܨܠܘܝܐ ܝܘܚ ܡܪܢ، ܩܐ ܟܠܗ ܐܚܘܢܘ̈ܬܢ ܘܚܬܘ̈ܬܢ ܐܫܘܪ̈ܝܐ ܕܝܠܗ ܪܚܩܐ ܘܕܝܠܗ ܓܘܝܓܐ ܒܬܪ ܕܐܝܐ ܐܘܪܚܐ ܡܪܢ. ܛܠܒܚ، ܛܠܒܚ ܩܕ ܡܬܘܒܝ ܘܕܥܪܝ ܐܠܘܟ ܡܪܢ، ܘܝܕܥܝ ܚܘܒܐ ܕܝܘܟ ܘܪܥܫܝ ܒܗܪܐ ܕܝܘܟ، ܘܒܗܪܢܬ ܐܠܗ ܘܡܫܢܬ ܠܗ ܡܢ ܫܘܠܛܢܘܬܐ ܕܚܘܝܐ ܥܠ ܡܠܟܘܬܐ ܕܒܪܘܢܐ ܕܡܚܒܬܘܟ. ܒܫܡܘܟ ܩܕܝܫܐ ܡܨܠܘܝܐ ܝܘܚ ܕܐܗܐ ܥܕܢܐ ܘܟܠ ܥܕܢܐ، ܗܠ أبد الآبدين. ܐܡܝܢ. ܠܒܐ ܕܢܘܪܐ، ܥܘܡܩܐ ܕܥܘܡܩܐ، ܚܘܬܐ ܕܩܝܡ ܠܦܦܐ ܕܛܘܪܐ، ܡܢ ܗܡܙܡܢ ܕܥܝܒܚ ܫܡܝܐ، ܐܬܘܪܝܐ ܚܬܐ ܒܪܐ ܠܗ. ܡܢ ܝܩܪܘܬܐ ܕܐܠܦ̈ܐ ܕܫܢ̈ܐ، ܟܦܢܐ ܘܨܗܘܐ ܘܣܢܝܩܘܬܐ، ܕܘܓܠܐ ܕܬܐܪܝܟ، ܡܢ ܬܓܪ̈ܐ ܕܢܝܫܐ ܘܐܘܡܬܐ، ܐܕܝܘܡ ܦܪܩ ܠܗ. ܩܐ ܣܠܒܢ̈ܐ ܕܗܩܘܝܬ̈ܐ، ܩܐ ܙܠܡܢ̈ܐ ܕܟܠ ܐܡܘܬ̈ܐ، ܫܠܡܗ ܝܠܗ ܓܘܠܐ ܘܒܘܡܒܐ. ܩܐ ܣܪܘܢ̈ܐ، ܙܘܕܐ ܐܝܬ ܠܗ. ܐܢ ܒܘܩܪܘܟ ܒܢܝ̈ ܐܝܟܐ ܝܘܬ ܡܢ ܕܡܦܬܐ ܕܕܝܕܝ ܥܘܡܪܐ، ܒܬ ܓܘܘܒ ܠܘܟ ܒܫܪܝܪܘܬܐ. ܠܐ ܬܝܪܝܐ ܘܠܐ ܬܚܘܡܢܝܐ، ܠܐ ܒܢܝ̈ ܕܫܬܐ ܘܠܐ ܒܢܝ̈ ܛܘܪܐ، ܝܥܩܘܒܝܐ ܘܟܠܕܢܝܐ ܘܢܣܛܘܪܢܝܐ ܘܦܪܣܒܝܬܪܝܐ ܐܘܦ ܙܐ ܠܐ ܝܘܢ. ܘܒܩܠܐ ܪܡܐ ܬܡܪ ܩܬܘܟ ܐܚܟܝ ܝܘܢ ܐܬܘܪܝܐ. ܕܐܟܝ ܒܬ ܚܝܐ، ܡܘ ܒܬ ܠܒܫ، ܐܝܟܐ ܒܡܐܬ، ܗܝܟ ܠܐ ܬܚܡܢ. ܟܕ ܒܬܪ ܡܢܗ ܒܬ ܐܬܐ ܓܘܢܩ̈ܐ ܒܛܥܢܝ ܟܟ̈ܐ ܒܬܡܪܝ ܫܪܪܐ. ܠܒܗ ܒܐܝܕܗ ܘܟܬܒܗ ܡܢܗ، ܒܚܕܪܐ ܝܠܗ ܘܡܟܪܘܙܐ ܝܠܗ. ܒܟܝܢ ܐܬܘܪ، ܒܐܝܬܘܬ ܕܐܬܘܪ، ܒܚܝܠܐ ܘܕܡܐ ܒܫܡܐ ܕܐܫܘܪ ܘܒܐܡܪܐ ܝܠܗ: ܐܢܐ؟ ܐܢܐ ܒܪܝܢ ܡܢ ܩܕܡ ܒܪܝܐ ܐܝܐ ܐܪܥܐ ܘܐܗܐ ܫܡܫܐ. ܐܢܐ ܗܘܝܢ ܡܢ ܩܕܡ ܙܒܢܐ، ܠܝܬ ܠܝ ܡܘܬܐ، ܠܝܬ ܠܝ ܪܡܫܐ. ܐܢܐ ܝܘܢ ܟܘܟܒܐ ܕܐܬܘܪ، ܓܘ ܒܝܬ ܢܗܪܝܢ ܒܠܒܘܨܐ ܝܘܢ. ܐܢܐ ܝܘܢ ܐܠܗܐ ܐܫܘܪ، ܓܓܠܐ ܕܕܘܪ̈ܐ ܡܚܕܘܪܐ ܝܘܢ. ܐܢܐ ܗܘܝܢ ܫܪܓܐ ܕܒܗܪܐ، ܠܥܠܡܐ ܕܬܒܝܠ ܡܢܗܘܪܐ ܝܘܢ. ܡܓܕ ܐܕܝܘܡ ܐܢܐ ܠܝܬܢ، ܢܝܚܐ ܒܢܝܚܐ ܒܬܠܩܐ ܝܘܢ. ܠܐ ܘܐܠܦܝ̈ܐ ܕܠܐ. ܐܬܘܪ ܦܝܫܐ ܘܙܒܢܐ ܒܫܬܩ. ܐܬܘܪ ܒܩܝܡܐ ܘܬܐܪܝܟ ܒܣܓܕ. ܐܬܘܪ ܦܝܫܐ ܘܒܘܪܓܐ ܒܝܣܩ. ܐܬܘܪ ܦܝܫܐ ܘܗܝܟ ܠܐ ܢܦܠܐ. ܫܠܡܐ ܒܕܪܝܐ ܝܘܢ ܥܠ ܟܠܗ ܒܢܘܢ̈ܐ ܒܢܬ̈ܐ ܐܫܘܪ̈ܝܐ ܩܕ ܐܕܝܘܡ ܒܚܝܐ ܝܢܐ ܥܠ ܦܬܐ ܕܐܗܐ ܐܪܥܐ، ܐܝܢܐ ܒܦܪܝܫܐ ܗܝܡܢܘܝܬ̈ܐ ܩܕ ܫܩܝܠܐ ܝܘܚ ܥܠ ܓܢܢ، ܟܠܢ ܥܡ ܐܘܝܕܠܐ، ܡܢ ܡܫܝܚܝ̈ܐ ܗܠ ܡܫܠܡܢ̈ܐ. ܕܐܟܝ ܕܒܝܕܥܝܐ ܝܬܘܢ، ܓܘ ܫܒܬܐ ܕܥܒܪ ܗܘܡܙܡ ܠܝ، ܘܐܗܐ ܡܢܕܝ ܡܘܕܥ ܠܝ. ܐܗܐ ܝܠܗ ܚܕ ܚܘܠܐ ܕܕܘܢܝܐ. ܕܘܢܝܐ ܪܒܐ ܪܒܐ ܚܘܠܐ ܝܪܝܟܐ ܝܠܗ. ܝܥܢܝ ܐܘܚܟܐ ܝܪܝܟܐ، ܗܪ ܚܘܫ ܒܝܗ ܠܐ ܦܪܩܚ. ܐܕܝܐ ܚܕ ܕܐܢܐ ܫܟܠܐ ܡܚܙܢܘܟܘܢ ܩܕ ܝܠܗ ܕܘܢܝܐ ܥܕܢܐ ܕܒܪܝܐ ܝܗܘܐ، ܝܥܢܝ ܢܝܚܐ ܢܝܚܐ ܫܪܘܝܐ ܝܗܘܐ ܫܘܚܠܦܐ ܩܕ ܒܐܬܝܐ ܝܗܘܐ ܥܠܗ. ܟܠܗ ܕܘܢܝܐ ܒܚܙܝܐ ܝܘܚ ܚܕ، ܡܘܓܒ ܬܢܝ، ܚܕ ܐܝܟ ܟܐܦܐ ܓܘܪܐ ܝܗܘܐ، ܚܕ ܥܦܪܐ ܪܒܐ ܓܘܪܐ ܝܗܘܐ. ܚܪܬܐ ܢܝܚܐ ܢܝܚܐ ܫܪܘܝܐ ܝܠܗ ܡܝܐ ܥܒܪܐ ܒܝܠܗ، ܐܢܐ ܩܛܥܬܐ ܕܐܪܥܐ ܦܪܫܐ ܡܘܝܕܠܐ، ܘܒܪܝܐ ܝܗܘܐ ܐܪ̈ܥܬܐ ܦܪ̈ܝܫܐ، continents ܦܪ̈ܝܫܐ، ܩܕ ܐܕܝܘܡ ܝܘܡܐ ܢܝܚܐ ܢܝܚܐ ܒܚܙܝܐ ܝܘܚ ܕܘܢܝܐ ܦܨܠܗ ܐܗܐ ܝܠܗ. ܐܝܢܐ ܐܢܐ ܫܟܠ ܩܕ ܒܚܙܝܐ ܝܬܘܢ، ܕܒܝܩܬܐ ܝܠܗ ܡܢ 250 ܒܠܝܘܢ̈ܐ ܫܢ̈ܐ، ܩܕ ܕܐܟܝ ܐܗܐ ܥܦܪܐ ܘܡܝܐ ܓܘܝܓܐ ܝܢܐ ܘܚܒܝܛܐ ܝܢܐ ܓܘ ܐܘܝܕܠܐ، ܘܡܘܕ ܥܦܪܐ ܗܘܝܐ ܝܠܗ ܡܘܕ continent، ܐܝܟ ܐܘܣܬܪܠܝܐ، ܐܝܟ ܐܡܪܝܟܐ، ܐܡܪܝܟܐ North، South، Asia ܘܝܘܪܘܦ، ܐܢܝ ܟܠܗ ܡܘܓܒ ܬܢܝ ܐܗܐ ܕܘܢܝܐ ܐܗܐ ܚܘܠܐ ܪܒܐ ܝܪܝܟܐ ܝܠܗ. ܘܐܢܐ ܐܕܝܘܡ ܕܘܙܘܬܐ ܪܒܐ ܩܗܘܪܢ ܩܕ ܓܘ ܕܐܗܐ ܕܪܐ ܕ2024، ܝܥܢܝ 2024، ܐܘܡܬܐ ܕܝܢ ܟܡܐ ܦܝܫܬܐ ܝܠܗ ܒܪܝܐ ܡܢ ܝܘܠܦܢܐ، ܩܕ ܐܕܝܘܡ ܒܥܝܢ ܡܕܥܢ ܩܕ ܗܘܝ ܒܣܝܡ̈ܐ ܐܚܘܢܘ̈ܬܢ ܓܘ ܥܘܡܪܐ ܕNew Zealand، ܩܕ ܨܠܘܬܐ ܨܠܘܝܐ ܝܢܐ ܩܕ ܥܝܢ̈ܐ ܕܝܢ ܦܬܚܝ، ܘܠܐ ܐܚܟܝ ܥܝܢ̈ܐ ܕܝܝ، ܥܝܢ̈ܐ ܕܪܒܐ ܐܚܪ̈ܢܐ ܐܚܘܢܘ̈ܬܢ ܚܬܘ̈ܬܢ ܩܕ ܕܘܙܘܬܐ ܥܝܢ̈ܢ ܣܡܝܐ ܝܢܐ، ܠܐ ܝܘܚ ܒܚܙܝܐ ܝܢ ܠܐ ܝܘܚ ܒܫܡܥܐ، ܐܝ ܨܠܘܬܐ ܨܠܘܝܐ ܝܢܐ ܩܬܢ. ܐܝܢܐ ܐܢܐ ܗܪ ܒܕܗܝ ܥܕܢܐ ܐܝ ܨܠܘܬܐ ܕܐܬܘܪܝܐ ܚܕܬܐ ܡܘܬܒܐ ܠܝ ܩܕ ܐܢܝ ܐܢ ܡܨܝ ܥܝܢ̈ܐ ܦܬܚܝ ܘܚܙܝ ܐܫܘܪܝܐ ܚܕܬܐ ܕܘܠܗ ܒܪܝܐ. ܠܐ ܝܠܗ ܐܫܘܪܝܐ ܚܕܬܐ، ܐܚܟܝ ܗܘ ܐܫܘܪܝܐ ܩܕ ܐܕܝܘܡ ܒܝܕܥܝܐ ܝܠܗ ܕܡܗ ܘܓܪܡܗ ܡܐܝܟܐ ܐܬܝܐ ܝܢܐ ܩܕ ܐܕܝܘܡ ܗܘܝܚ ܐܝܟ ܐܕܝܘܡ ܐܢܐ ܐܬܢ. ܒܚܙܝܐ ܝܘܚ ܐܚܪܢܐ ܐܗܐ ܦܪܡܝܬܐ ܕܚܕ ܟܢܫܐ ܪܒܐ ܓܘܪܐ، ܩܕ ܝܢܐ ܗܡܢܢ̈ܐ ܟܣ ܓܢܝܗܝ، ܓܢܝܗܝ ܒܩܪܝܐ ܝܢܐ ܗܡܢܢ̈ܐ، ܘܩܐ ܕܝܢ ܡܕܘܥܐ ܝܢܐ ܩܕ ܐܚܢܢ ܝܘܚ ܠܐ ܗܡܢܢ̈ܐ ܘܟܦܘܪ̈ܐ، ܘܐܢ ܗܘܝܐ ܡܘܓܒ ܬܢܝ ܒܐܝܕܢ ܐܕܝܐ ܩܪܡܐ ܒܫܩܠܚ ܩܛܠܚ ܐܘܝܕܠܐ. ܒܥܝܢ ܐܗܐ ܡܢܕܝ ܡܕܥܢ ܩܕ ܐܢܝ ܬܚܡܢܝܬܘܟܘܢ، ܩܕ ܬܚܡܘܢܐ ܝܬܘܢ، ܠܐ ܝܢܐ ܒܕܒܩܐ ܡܢ ܬܚܡܢܝܬܐ ܕܒܪܢܫܘܬܐ، ܝܥܢܝ ܡܢ ܟܝܢܐ ܕܒܪܢܫܘܬܐ ܠܐ ܝܠܗ ܒܕܒܩܐ ܬܚܡܢܝܬܘܟܘܢ. ܐܝܟ ܓܘ ܕܐܗܐ ܣܗܡܐ ܡܢ ܚܘܪܙܐ ܩܐ ܕܝܢ ܗܪ ܐܚܪܢܐ ܕܘܬ ܡܕܘܥܐ ܩܕ ܐܚܢܢ ܐܬܘܪ̈ܝܐ ܠܐ ܝܘܚ ܐܚܟܝ ܒܢܘܫܢ، ܐܚܢܢ ܠܝܬ ܦܘܪܫܘܢܝܐ ܒܝܠܢ ܩܘܪܕܝܐ، ܥܪܒܝܐ، ܬܘܪܟܝܐ، ܐܘܪܘܣܢܝܐ، ܝܢ ܗܘ ܐܚܪܢܐ. ܐܚܢܢ ܝܘܚ ܟܠܢ ܡܢ ܒܢܘܢ̈ܐ ܕܐܕܡ ܒܪܝܐ. ܠܐܟܐ ܝܠܗ ܩܕ ܐܚܢܢ ܒܐܬܝܐ ܝܠܗ ܬܚܡܢܝܬܢ ܚܕܟܐ ܐܝܟ ܠܐ ܝܢܐ ܣܙܓܘܪܐ ܡܢ ܐܘܝܕܠܐ. ܘܠܐ ܝܢܐ ܣܙܓܘܪܐ ܬܚܡܢܝܬܢ ܡܢ ܕܐܗܐ ܡܠܦܢܘܬܐ، ܩܕ ܐܕܝܘܡ ܡܫܠܡܢܘܬܐ ܐܘܦ ܙܐ ܡܫܝܚܝܘܬܐ ܐܝܟ ܐܘܝܕܠܐ، copy ܩܕ ܥܒܝܕܐ ܝܢܐ ܡܢ ܐܘܝܕܠܐ. ܘܐܢܝ ܟܬܒ̈ܐ ܕܒܪܝܐ ܝܢܐ ܐܕܝܘܡ، ܘܟܘܡܐ ܕܗܡܙܘܡܐ ܝܬܘܢ ܐܡܪܐ ܝܬܘܢ ܟܬܝܒܬܐ ܝܠܗ ܓܘ ܕܐܗܐ ܟܬܒܐ، ܚܘܫ ܩܪܝ. ܐܢܐ ܒܚܘܠܢ ܒܝܕܥܬ ܩܕ ܟܡܐ ܬܚܡܢܝܬܘܟܘܢ ܦܝܫܐ ܝܢܐ ܒܪܝ، ܘܟܡܐ ܬܚܡܢܝܬܘܟܘܢ ܓܘ ܚܠܛܐ ܝܢܐ. ܒܕܗܝ ܕܘܟܐ ܩܕ ܒܚܙܝܐ ܝܘܚ ܚܠܛܐ ܓܘ ܕܐܗܐ ܡܠܦܢܘܬܐ، ܐܕܝܘܡ ܒܠܫܢܐ ܕܓܢܗ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܡܪܝ ܐܒܐ ܬܢܚ، ܕܐܟܝ ܓܘ ܗܡܙܡܝܬܗ ܗܡܙܘܡܐ ܝܠܗ ܓܘ ܐܘܣܬܪܠܝܐ، ܓܘ ܥܘܡܪܐ ܕܐܘܣܬܪܠܝܐ. ܘܒܚܙܝܐ ܝܘܚ ܒܪܫܐ ܝܠܗ، ܣܩܒܘܪܐ ܝܠܗ ܐܢܫ̈ܐ ܕܩܕ ܓܘ ܫܘܠܛܢܐ ܕܐܘܣܬܪܠܝܐ ܝܢܐ. ܘܐܗܐ ܡܘܕܝܢܘܬܐ ܥܒܕܘ ܝܠܗ ܩܕ ܒܪܢܫܐ ܡܐܝܟܐ ܫܘܪܝܐ ܝܠܗ ܐܗܐ ܩܨܬܗ، ܚܝܘܬܗ. ܐܚܢܢ ܕܘܚ ܗܡܙܘܡܐ ܒܘܬ ܚܕ ܕܘܢܝܐ ܩܕ ܚܘܠܗ ܝܠܗ ܪܒܐ ܝܪܝܟܐ. ܚܕ ܕܘܢܝܐ ܩܕ ܗܡܙܘܡܐ ܝܘܚ ܚܘܠܗ ܝܠܗ ܪܒܐ ܝܪܝܟܐ. ܠܐ ܝܠܗ 6000 ܫܢ̈ܐ ܩܕܡ ܐܕܝܐ ܕܘܢܝܐ ܒܪܝܬܐ، ܐܘܦ ܡܘܓܟ ܬܢܝ ܩܡܘܫܐ ܝܗܒܐ ܝܢܐ ܟܡܐ ܥܕܢܐ ܦܘܩܕܢ̈ܐ، ܘܚܪܬܐ ܝܣܪܝܠ ܗܘܝܬܐ ܝܠܗ ܒܪܘܢܐ ܩܕܡܝܐ ܕܐܠܗܐ، ܘܚܪܬܐ ܒܣ ܕܝܣܪܝܠ ܡܢܫܘܝܐ ܝܘܚ، ܒܐܬܝܐ ܝܘܚ ܐܡܪܚ ܡܫܝܚܐ ܗܘܐ ܠܗ ܒܪܘܢܐ ܗܘ ܝܚܝܕܝܐ ܕܐܠܗܐ ܩܕ ܫܘܕܪ ܩܕ ܒܘܬ ܕܝܢ ܓܢܗ، ܩܕ ܗܕܟܐ ܦܐܫ ܗܘܐ ܙܠܝܡܐ، ܗܕܟܐ ܗܘܐ ܩܡܟܝܐ ܚܝܠܐ، ܘܗܕܟܐ ܕܡܐ ܚܝܫܐ ܡܢܗ، ܘܗܘܝܐ ܗܘܐ ܡܣܚܪܐ ܘܩܛܠ ܠܗܘܢ ܩܐ ܒܘܬ ܚܛܝܬܐ ܕܝܢ. ܚܪܬܐ ܡܢ ܒܬܪ ܡܫܝܚܐ ܒܪܫܐ ܝܠܗ، ܡܪܝ ܦܘܠܘܣ ܫܠܝܚܐ ܒܐܬܝܐ ܝܠܗ، ܟܠ ܚܒܪ̈ܢܐ ܕܒܪܘܢܐ ܕܐܠܗܐ ܫܚܠܘܦܐ ܝܠܗ، ܗܘ ܡܢܕܝ ܕܗܘ ܒܥܝܐ ܝܠܗ، ܐܚܪܢܐ ܒܟܬܒܐ ܝܢܐ ܓܘ ܕܐܗܐ ܟܬܒܐ. ܒܕܗܘ ܦܨܠܐ ܕܩܕ ܐܠܗܐ ܐܡܝܪܐ ܝܠܗ، ܗܘ ܦܨܠܐ ܐܗܐ ܟܬܒܐ ܟܬܝܒܐ ܝܢܐ. ܫܒܬܐ ܕܥܒܪ ܒܘܩܪܝ ܡܢܘܟܘܢ ܚܕܟܡܐ ܬܚܡܢܝܬܘܢ، ܐܢ ܐܠܗܐ ܒܪܘܢܗ ܝܚܝܕܝܐ ܫܘܕܪܗ ܠܗ ܩܕ ܓܢܗ ܝܗܒܠ ܠܗ ܩܐ ܒܘܬ ܚܛܝܬܐ ܕܝܢ، ܘܚܕܟܡܐ ܦܐܫ ܙܠܝܡܐ. ܒܥܝܢ ܚܙܢ ܓܘ ܕܐܗܐ ܡܬܠܬܐ ܩܕ ܠܐܟܐ ܟܬܝܒܐ ܝܢܐ، ܦܘܠܘܣ ܫܠܝܚܐ ܡܢܝ ܝܗܘܐ ܘܡܐܝܟܐ ܐܬܐ ܠܗ ܓܘ ܕܐܗܐ ܩܨܬܐ ܕܐܠܗܐ ܫܘܪܐ ܠܗ ܒܟܬܒܐ ܩܨܬܐ ܦܪܝܫܐ. ܡܢ ܒܬܪ ܕܐܝܢ ܐܬܐ ܠܗ ܗܘ ܦܝܓܡܒܪ ܐܚܪܝܐ، ܡܘܚܡܕ، ܩܕ ܗܘ ܦܝܫ ܠܗ ܦܝܓܡܒܪ ܐܚܪܝܐ ܩܕ ܐܠܗܐ ܫܘܕܪܗ. ܡܢ ܒܬܪ ܕܗܘ ܐܚܪܢܐ ܠܝܬ ܗܘܐ. ܐܝܢܐ ܚܪܬܐ ܒܚܙܝܐ ܝܘܚ ܡܘܪܡܘܢ̈ܐ ܒܐܬܝܐ ܝܢܐ، ܚܪܬܐ ܪܒܐ ܐܚܪ̈ܢܐ ܒܐܬܝܐ ܝܢܐ، ܚܪܬܐ ܓܘ ܗܪ ܕܝܢܐ ܕܡܫܠܡܢ̈ܐ ܓܢܗ ܪܒܐ ܐܢܫ̈ܐ ܐܚܪ̈ܢܐ ܒܐܬܝܐ ܝܢܐ، ܩܕ ܫܘܚܠܦܐ ܡܝܐ ܝܢܐ، ܪܒܐ ܩܨܬ ܪܒܐ ܝܪܝܟܬܐ ܝܠܗ. ܐܢܝ ܟܬܒ̈ܐ ܦܝܫܐ ܝܢܐ ܡܘܠܚܡܐ ܕܐܟܝ ܕܓܢܗ ܡܪܝ ܐܒܐ ܠܐܟܐ ܕܘܠܗ ܡܘܕܘܝܐ ܩܕ ܓܘ ܕܘܢܝܐ ܡܘܕܝ ܫܘܚܠܦ̈ܐ ܐܬܝܐ ܝܢܐ، ܐܙܠܚ ܫܡܥܚ ܘܕܥܪܚ ܥܡܘܟܘܢ، ܩܕ ܚܙܚ ܠܐܟܐ ܡܪܝ ܐܒܐ ܡܘܕܝ ܝܠܗ ܬܢܘܝܐ، ܘܐܗܐ ܟܢܫܐ ܕܩܕ ܝܬܝܒܐ ܝܠܗ ܬܡܐ، ܚܙܚ ܡܘܕܝ ܝܠܗ ܦܪܡܘܝܐ ܡܢ ܕܐܗܐ ܗܡܙܡܬܐ. ܐܙܠܚ ܓܫܩܚ. ܐܕܝܘܡ ܒܗܝܪܬܐ ܕܐܠܗܐ ܒܬ ܗܡܙܡܢ ܩܐ ܕܝܘܟܘܢ ܒܘܬ ܚܕ ܡܠܘܐ ܐܚܪܢܐ ܕܪܒܐ ܐܣܘܪܐ ܐܝܬ ܠܗ ܗܠܒܬ ܩܐ ܚܝܘܬܐ ܡܫܝܚܝܬܐ ܪܘܚܢܝܬܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ. ܘܝܠܗ ܗܝ ܕܕܐܟܝ ܐܚܢܢ ܐܝܟ ܟܪ̈ܣܛܝܢܐ ܒܚܝܐ ܝܘܚ ܓܘ ܚܕ ܕܘܢܝܐ ܕܥܠܡܢܝܘܬܐ، ܚܕ secularized world، ܚܕ ܕܘܢܝܐ ܩܕ ܥܠܡܝܘܬܐ ܝܢ ܥܠܡܢܝܘܬܐ ܒܘܫ ܕܘܙ. ܠܐܟܐ ܒܚܙܝܐ ܝܘܚ ܡܪܝ ܐܒܐ ܕܘܠܗ ܡܕܘܥܐ ܩܕ ܚܕ ܐܢܫܐ ܟܪܣܛܝܢܐ ܐܝܟ ܕܝܢ، ܕܐܟܝ ܟܡܨ ܚܝܘܬܗ ܚܡܝ ܠܗ ܐܝܟ ܚܕ ܟܪܣܛܝܢܐ، ܐܝܢܐ ܚܝܐ ܓܘ ܕܐܢܝ ܐܬܪ̈ܘܬܐ ܕܩܕ ܐܕܝܘܡ ܐܝܬܢ ܫܘܠܛܢܐ، ܩܕ ܗܘ ܫܘܠܛܢܐ ܝܠܗ constitution، ܐܘܪܚܐ ܕܚܝܘܬܐ ܕܗܘ ܐܬܪܐ ܝܠܗ، ܘܝܠܗ ܚܕ ܫܘܠܐ ܪܒܐ ܥܣܩܐ، ܩܕ ܚܕ ܐܢܫܐ ܡܫܝܚܝܐ ܡܨܐ ܚܝܘܬܗ ܡܫܝܚܝܬܐ ܢܛܪܐ ܘܚܝܐ ܓܘ ܕܐܢܝ ܐܬܪ̈ܘܬܐ ܩܕ ܐܕܝܘܡ constitution ܕܝܗ ܝܢܐ ܐܢܫܝ̈ܐ، ܠܐ ܝܢܐ ܕܗܝܡܢܘܝܬ̈ܐ. ܐܙܠܚ ܚܙܚ ܗܠ ܐܝܟܐ ܐܢܝ ܡܢܕܝܢ̈ܐ ܬܢܘܝܐ ܝܠܗ ܘܨܪܦܚ ܠܗ. ܒܚܟܡܐ ܝܢܐ ܓܘܗ. ܐܗܐ ܝܠܗ ܚܕ ܡܠܘܐܐ ܓܘܢܝܐ، ܐܝܢܐ ܠܐ ܝܘܢ ܗܡܙܘܡܐ ܐܚܟܝ ܒܘܬ ܚܕ ܡܢܕܝ ܕܝܠܗ ܐܣܝܪܐ ܒܘܬ عقيدة، ܒܘܬ dogma ܕܥܕܬܐ، ܐܠܐ ܒܘܫ ܙܘܕܐ ܒܘܬ ܚܝܘܬܐ ܡܫܝܚܝܬܐ. ܣܒܒ ܐܗܐ ܐܢܢܩܝܬܐ ܝܠܗ ܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܩܕܝܫܬܐ، ܕܥܡ ܕܡܠܦܢܘܬܐ ܕعقيدة ܝܢ dogma ܕܥܕܬܐ، ܗܝ ܡܠܦܢܘܬܐ ܪܘܫܡܝܬܐ ܕܥܕܬܐ، ܐܘܦ ܙܐ ܗܘܝܐ ܡܠܦܢܘܬܐ ܕܐܟܝ ܚܝܚ ܓܘ ܕܘܢܝܐ ܕܐܕܝܘܡ ܐܝܟ ܟܪ̈ܣܛܝܢܐ. ܣܒܒ ܝܠܗ ܚܕ ܕܘܢܝܐ ܪܒܐ ܡܫܬܚܠܦܢܝܬܐ، ܝܥܢܝ ܪܒܐ ܩܒܠܢܬܐ ܕܫܘܚܠܦܐ ܝܠܗ. ܐܝܬܢ ܪܒܐ ܣܘܝܦ̈ܐ، ܪܒܐ challenges ܓܘܗ، ܪܒܐ تحديات ܦܪ̈ܝܫܐ ܦܪ̈ܝܫܐ. ܘܐܢܝ تحديات ܪܒܐ ܓܗ̈ܐ ܟܐ ܐܬܝ ܕܪܩܘܒܠܘܬܐ ܠܡܠܦܢܘܬܐ ܡܫܝܚܝܬܐ، ܘܟܐ ܐܬܝ ܕܐܟܝ ܚܕ ܟܪܣܛܝܢܐ ܐܘܦ ܙܐ ܡܨܐ ܡܫܟܚ ܠܗ ܓܢܗ ܓܘ ܕܘܢܝܐ ܕܐܕܝܘܡ. ܚܕ ܡܢ ܕܐܢܝ ܣܘܝܦ̈ܐ ܝܢ challenges، تحديات ܒܘܫ ܓܘܪ̈ܐ ܓܘ ܕܘܢܝܐ ܕܐܕܝܘܡ ܩܐ ܡܫܝܚܝܘܬܐ ܓܘܢܐܝܬ، ܠܐ ܐܚܟܝ ܩܐ ܕܝܢ ܐܚܢܢ ܡܕܢܚܐ، ܐܠܐ ܩܐ ܟܠ ܡܫܝܚܝ̈ܐ، ܝܠܗ ܙܝܕܬܐ ܘܓܪܘܣܬܐ ܕܥܠܡܝܘܬܐ ܝܢ ܥܠܡܢܝܘܬܐ ܓܘ ܕܘܢܝܐ ܕܐܕܝܘܡ. Secularization، ܝܢ علمانية، ܕܝܠܗ ܒܗܘܝܐ ܓܘ ܟܠ ܚܕ ܓܓܠܐ، ܟܠ ܚܕ ܫܘܦܐ ܕܚܝܘܬܐ ܕܒܪܢܫܐ. ܥܠܡܝܘܬܐ ܝܠܗ ܗܝ ܬܚܡܢܬܐ ܩܕ ܬܘܕܝܬܐ ܝܢ ܗܝܡܢܘܬܐ ܓܪܓ ܠܐ ܗܘܝ ܠܗ ܚܕ ܫܘܦܐ ܕܝܠܢܝܐ ܓܘ ܫܘܬܦܘܬܐ، ܓܘ ܥܒܕܘܬܐ ܫܘܬܦܝܬܐ ܦܘܠܝܛܝܩܝܬܐ ܕܚܕ ܐܬܪܐ ܝܢ ܕܚܕ ܥܡܐ. ܝܥܢܝ ܩܕ ܗܘܝܐ ܦܪܝܫܬܐ، ܗܘܝܐ ܡܘܬܒܬܐ ܠܚܕ ܡܚܙܐ. ܚܕ ܣܘܟܠܐ ܐܚܪܢܐ، ܚܕ تعريف ܐܚܪܢܐ ܕܥܠܡܝܘܬܐ ܝܢ ܥܠܡܢܝܘܬܐ، ܝܠܗ ܐܣܘܪܐ ܕܝܗ ܥܡ ܐܝܬܝܘܬܐ، ܥܡ morality. ܘܗܝ ܒܐܡܪܐ ܝܠܗ ܩܕ ܐܝܬܝܘܬܐ ܝܠܗ ܐܚܟܝ ܒܢܝܬܐ ܥܠ ܛܒܬܐ ܕܒܪܢܫܐ ܓܘ ܕܐܢܝ ܚܝ̈ܐ. ܝܥܢܝ ܕܐܟܝ ܒܪܢܫܐ ܚܝܐ ܨܦܝܝ ܘܚܕܝܐ ܓܘ ܕܐܢܝ ܚܝ̈ܐ. ܕܠܐ ܠܐܟܐ ܡܪܝ ܐܒܐ ܕܘܠܗ ܒܥܝܐ ܡܦܪܡ ܩܐ ܒܪܢܫܐ، ܝܢ ܩܕ ܝܬܝܒܐ ܝܢܐ ܓܘ ܕܐܗܐ ܟܢܘܫܝܐ، ܩܕ ܐܝܬܢ ܬܪܝ ܦܨܠ̈ܐ ܩܢܘܢ̈ܐ ܩܕ ܥܠ ܦܬܐ ܓܘ ܕܐܗܐ ܐܬܪܐ، ܓܘ ܕܐܡ ܐܬܪܐ ܕܒܚܝܐ ܝܘܚ، ܟܐ ܡܨܝ ܗܘܝ. ܚܕ ܡܢܗ ܝܠܗ ܩܢܘܢܐ ܕشريعة، شريعة ܕܡܫܝܚܝܘܬܐ ܝܢ شريعة ܕܡܫܠܡܢܘܬܐ. ܟܘܢ ܕܐܢܝ ܬܪܝ religions ܐܚܟܝ ܝܢܐ ܩܕ ܝܥܢܝ ܒܥܝܐ ܝܢܐ ܟܠܗ ܕܘܢܝܐ ܓܘܓܐ ܒܚܒܪܐ ܕܐܢܝ. ܕܐܟܝ ܠܐܟܐ ܟܬܝܒܬܐ ܝܠܗ، ܐܢܝ ܐܝܐ ܒܥܝܐ ܝܢܐ. ܐܗܐ ܩܨܬ ܡܘܕܝ ܝܠܗ ܗܘܝܐ؟ ܠܐܟܐ ܒܐܬܝܐ ܝܠܗ ܚܕ ܓܘܢܚܐ ܪܒܐ ܓܘܪܐ ܒܐܬܝܐ ܝܠܗ، ܩܘܘܡܐ ܝܠܗ. ܕܐܟܝ ܕܒܚܙܝܐ ܝܘܚ، ܕܐܟܝ ܕشريعة ܡܫܠܡܢܘܬܐ ܠܐ ܝܠܗ ܦܠܚܢܐ ܗܝܟ ܕܘܟܬܐ، شريعة ܟܪܣܛܝܢܘܬܐ ܕܐ ܩܐ ܪܒܐ ܥܕܢܐ ܓܘܪܒܢܐ ܡܦܠܚ ܠܗ، ܠܐ ܝܠܗ ܦܠܚܬܐ. ܒܕܐܗܐ ܦܨܠܐ ܩܕ ܐܕܝܐ ܬܚܡܘܢܐ ܝܘܚ ܩܕ ܕܐܟܝ ܟܐ ܡܨܚ شريعة ܕܓܢܢ ܚܡܚ ܠܗ، ܐܝܢܐ ܚܘܬ ܕܐܗܐ، ܡܘܓܒ ܬܢܝ، ܙܠܘܡܝܐ ܝܢ ܩܢܘܢܐ ܕܩܕ ܡܘܬܒܐ ܝܢܐ ܓܘ ܕܐܗܐ ܐܬܪܐ، ܐܚܢܢ ܐܗܐ شريعة ܕܓܢܢ ܚܡܚ ܠܗ. ܐܝܬ ܐܕܝܐ debate ܝܠܗ ܩܐ ܬܡܐ، ܐܙܚ ܫܡܥܚ. ܬܚܡܢܬܐ ܒܘܬ ܗܝܡܢܘܬܐ ܝܢ ܫܘܦܐ ܕܐܠܗܐ، ܝܢ ܫܘܦܐ ܕܚܝ̈ܐ ܕܝܢܐ ܗܕܝܪ̈ܐ، ܝܥܢܝ بالنسبة ܠܡܠܟܘܬܐ ܕܫܡܝܐ. ܐܗܐ ܠܐܟܐ ܒܚܙܝܐ ܝܘܚ، ܠܐܟܐ ܡܘܕܘܝܐ ܝܠܗ ܩܕ ܐܚܢܢ ܐܝ ܥܕܢܐ ܕܒܚܝܐ ܝܘܚ ܥܠ ܦܬܐ ܕܐܗܐ ܐܪܥܐ، ܐܢ ܩܢܘܢܐ ܕܒܪܢܫܘܬܐ ܠܐ ܝܠܗ ܚܟܘܡܐ ܥܠܢ، ܒܣ ܐܚܟܝ ܐܚܢܢ ܬܚܡܘܢܐ ܝܘܚ ܩܐ ܚܝ̈ܐ ܐܒܕܝܢܝ̈ܐ. ܝܥܢܝ ܐܗܐ ܚܝܘܬܐ ܕܠܐܟܐ ܒܚܝܐ ܝܘܚ، ܗܘ ܕܫܢܐ ܓܘܪܐ ܕܩܕ ܐܠܗܐ ܝܗܒܠ ܠܗ ܩܕ ܐܗܐ ܚܝܘܬܐ ܐܚܢܢ ܚܙܚ ܐܝܠܢ̈ܐ، ܡܡܚܚ ܘܪܕܐ، ܓܫܩܚ ܥܠ ܛܘܪ̈ܢܐ، ܐܗܐ ܚܝܘܬܐ ܚܕܟܡܐ ܫܦܝܪܬܐ ܕܩܕ ܐܕܝܘܡ ܝܗܒܠ ܠܗ ܘܫܡܗ ܕܐ ܡܘܬܒ ܠܗ ܦܪܕܝܣܐ، heaven، ܝܠܗ ܐܗܐ ܐܪܥܐ ܩܕ ܒܪܝܘ ܠܗ ܩܐ ܕܝܢ. ܒܐܡܪܐ ܓܪܓ ܐܚܢܢ ܩܢܘܢܐ ܕܩܕ ܡܢ ܒܬܪ ܡܝܬܚ ܐܚܢܢ ܓܪܓ ܗܘܚ ܗܕܘܪܐ ܓܢܢ، ܠܐ ܩܐ ܕܐܗܐ ܚܝܘܬܐ. ܒܚܙܝܐ ܝܘܚ ܠܐܟܐ، ܐܚܢܢ ܐܝܟ ܫܡܥܢ̈ܐ ܓܪܓ ܨܦܝܝ ܫܡܥܚ ܡܘܕܝ ܡܪܝ ܐܒܐ ܬܢܘܝܐ ܝܠܗ، ܩܕ ܐܚܢܢ ܐܕܝܘܡ ܕܝܘܚ ܠܐܟܐ ܒܚܝܐ، ܐܕܝܘܡ ܓܪܓ ܝܕܥܚ ܠܐܟܐ ܡܘܕܝ ܗܩܘܝܬ̈ܐ ܐܝܬܠܢ، ܩܕ ܡܨܚ ܝܠܢ ܓܪܘܣܚ ܠܗܘܢ ܒܕܗܘ ܦܨܠܐ ܕܓܢܢ ܒܥܝܚ، ܘܡܨܝ ܗܘܝ ܚܐܪ̈ܐ، ܘܠܐ ܗܘܝ ܩܘܠܐ ܩܐ ܐܘܡܘܬ̈ܐ ܐܚܪ̈ܢܐ ܐܝܟ ܕܐܟܝ ܕܗܘ ܐܚܘܢܝ ܐܚܪܢܐ ܒܐܡܪܐ ܗܘܐ، ܠܝܬ ܦܘܪܫܘܢܝܐ ܒܝܠ ܩܘܪܕܝܐ، ܥܪܒܝܐ، ܬܘܪܟܝܐ، ܐܬܘܪܝܐ. ܐܢ ܠܝܬܢ ܦܘܪܫܘܢܝܐ، ܒܣ ܩܡܘ ܐܚܟܝ ܐܕܝܘܡ ܐܘܡܬܐ ܐܬܘܪܝܬܐ ܦܝܫܐ ܝܠܗ ܙܠܡܬܐ ܒܐܝܕܬ̈ܐ ܕܐܢܝ ܐܚܘܢܘ̈ܬܐ ܕܩܕ ܐܢܬ ܐܡܪܬ ܡܢ ܚܕ ܒܒܐ ܗܘܝܐ ܝܘܚ؟ ܒܚܙܝܐ ܝܘܚ ܠܐܟܐ ܚܕ ܡܢܕܝ ܒܬܠܩܐ ܝܠܗ ܓܘ ܬܚܡܢܝܬܘܟܘܢ. ܐܙܚ ܫܡܥܚ ܐܚܪܢܐ ܒܕܥܪܚ ܥܠ ܕܐܢܝ ܚܒܪ̈ܢܐ ܡܠܝ̈ܐ ܡܪ̈ܓܢܝܬܐ ܕܐܚܘܢܢ ܦܛܪܘܣ ܘܐܚܘܢܢ ܡܪܝ ܐܒܐ. ܬܚܡܢܬܐ ܝܠܗ ܬܪܝܨܐܝܬ ܒܢܝܬܐ ܥܠ ܥܠܡܝܘܬܐ، ܕܝܠܗ ܪܚܩܐ ܝܢ ܝܠܗ ܦܪܝܫܬܐ ܡܢ ܬܘܕܝܬܐ ܝܢ ܗܝܡܢܘܬܐ. ܪܒܐ ܓܗ̈ܐ ܥܠܡܝܘܬܐ ܠܐ ܝܠܗ 100 ܩܐ 100 ܕܪܩܘܒܠ ܗܕܝܪܘܬܐ ܕܐܠܗܐ، ܝܢ ܐܝܬܘܬܐ ܕܐܠܗܐ ܓܘ ܫܘܬܦܘܬܐ، ܐܠܐ ܟܐ ܒܥܝܐ ܩܕ ܦܪܫܐ ܠܗ. ܠܐܟܐ ܐܝܬܠܢ ܬܪܝ ܬܚܡܢܝܬ̈ܐ، ܘܐܢܐ ܒܦܪܫܐ ܝܘܢ ܒܝܠ ܥܠܡܝܘܬܐ ܘܥܠܡܢܝܘܬܐ. ܝܥܢܝ secularism، ܥܠܡܝܘܬܐ، secularization، ܥܠܡܢܝܘܬܐ. ܓܘ ܪܒܐ ܐܬܪ̈ܘܬܐ ܕܕܘܢܝܐ ܒܬ ܚܙܝܬܘܢ ܩܢܘܢ ܠܐ ܝܠܗ ܒܢܝܐ ܥܠ ܗܝܡܢܘܬܐ. ܗܪ ܐܬܪܐ ܕܝܘܟܘܢ ܐܘܣܬܪܠܝܐ ܝܠܗ ܒܢܝܐ ܥܠ ܚܕܐ ܬܚܡܢܬܐ ܕܝܠܗ secular، ܝܠܗ ܥܠܡܝܬܐ. ܐܕܝܘܡ ܐܚܢܢ ܦܝܫܐ ܝܘܚ ܪܓܝܠܐ ܓܘ parliament ܕ state ܕ Victoria. ܘܐܝܬ ܗܘܐ ܠܢ ܬܦܩܝܬ̈ܐ ܒܪܒܐ ܡܢ ܐܢܫ̈ܐ ܕܚܘܟܡܐ، ܪܒܐ ܐܢܝ ܕܐܝܬ ܠܗܘܢ ܓܪܐ ܓܘ ܡܬܒܬܐ ܕܩܢܘܢ̈ܐ ܓܘ ܕܐܗܐ ܐܘܚܕܢܐ ܕܝܘܟܘܢ. ܘܪܒܐ ܐܗܐ ܣܘܒܬ ܝܠܗ ܠܐܝܬܘܬܐ، ܕܐܟܝ ܐܝܬܢ ܕܪܩܘܒܠܘܬܐ ܐܕܝܘܡ ܝܘܡܐ ܠܫܘܦܐ ܕܗܝܡܢܘܬܐ ܓܘ ܚܝܘܬܐ ܕܐܗܐ ܐܘܚܕܢܐ، ܚܝܘܬܐ ܕܐܢܫ̈ܐ ܕܐܗܐ ܐܘܚܕܢܐ. ܕܐܟܝ ܗܝܡܢܘܬܐ ܘܬܘܕܝܬܐ ܒܦܪܫܐ ܝܢܐ، ܡܬܘܝܐ ܝܢܐ ܠܚܕ ܡܪܙܐ. Secularism ܝܠܗ ܩܕ ܬܘܕܝܬܐ ܠܐ ܚܟܡܐ ܠܩܢܘܢ ܕܐܬܪܐ. ܓܘ ܪܒܐ ܐܬܪ̈ܘܬܐ ܦܪܝܫܐܝܬ ܓܘ ܡܕܢܚܐ ܒܬ ܚܙܝܬܘܢ، ܣܗܡܐ ܙܘܕܘܟܘܢ ܡܢ ܡܕܢܚܐ ܐܬܝܐ ܝܬܘܢ، ܩܕ ܬܘܕܝܬܐ ܐܝܬ ܠܗ ܚܕ ܫܘܦܐ ܓܘ ܩܢܘܢ ܕܐܬܪܐ، ܓܘ دستور ܕܚܕ ܐܬܪܐ، ܓܘ constitution ܕܚܕ ܐܬܪܐ. ܩܐ ܛܘܦܣܐ ܐܬܪܐ ܕܥܝܪܩ، ܓܘ ܕܗܘ ܒܢܕܐ ܩܕܡܝܐ ܒܐܡܪܐ ܝܠܗ ܩܕ ܩܢܘܢܐ ܕܡܫܠܡܢܘܬܐ ܩܐ ܛܘܦܣܐ ܝܠܗ ܚܕ ܡܢ ܡܒܘܥ̈ܐ ܕܩܢܘܢܐ ܓܘ ܐܬܪܐ. ܐܝܢܐ ܓܘ ܡܥܪܒܐ ܝܠܗ ܒܗܦܟܐ ܕܐܗܐ. ܒܘܫ ܙܘܕܐ ܩܢܘܢ ܕܚܕ ܐܬܪܐ ܒܢܝܐ ܝܠܗ ܠܬܚܡܢܬܐ ܥܠܡܝܬܐ. ܠܐܟܐ ܒܪܒܐ ܨܦܝܘܬܐ ܘܪܒܐ ܒܚܕ ܫܘܦܪܐ ܪܒܐ ܪܒܐ ܒܣܝܡܐ ܡܕܘܥܐ ܝܠܗ ܡܪܝ ܐܘܐ ܩܕ ܓܘ ܕܐܢܝ ܐܬܪ̈ܘܬܐ ܕܐܝܟ ܐܘܣܬܪܠܝܐ، ܐܝܟ ܐܡܪܝܟܐ، ܐܝܟ مثلا ܐܝܟܐ ܕܝܠܗ، ܠܐ ܝܢܐ ܒܫܒܩܐ ܗܝܡܢܘܬܐ ܚܟܡܐ ܥܠ constitution ܕܗܘ ܐܬܪܐ. ܐܝܢܐ ܒܚܙܝܐ ܝܘܚ ܓܘ ܪܒܐ ܐܬܪ̈ܘܬܐ ܕܡܕܢܚܐ ܕܝܠܢܐܝܬ، ܐܬܪ̈ܘܬܐ ܕܐܚܢܢ ܦܠܝܛܚ ܡܢ ܓܘܗ، ܐܚܢܢ ܓܢܢ ܦܠܝܛܚ ܡܢ ܬܡܐ، ܠܐ ܩܕ ܗܘܝ ܦܘܠܛܢ. ܒܚܙܝܐ ܝܘܚ ܣܗܡܐ ܙܘܕܐ ܗܝܡܢܘܬܐ ܚܟܘܡܐ ܝܠܗ ܥܠ constitution ܕܗܘ ܐܬܪܐ. ܓܪܓ constitution ܗܘܐ ܡܘܕܒܩܐ ܡܢ ܕܗܘ ܚܘܟܡܐ. ܐܝܢܐ ܠܐܟܐ ܒܥܝܢܐ ܕܓܢܢ، ܓܘ ܕܐܗܐ ܕܪܐ، 2024، ܒܚܙܝܐ ܝܘܚ ܐܬܪ̈ܘܬܐ ܕܩܕ ܝܠܗ constitution ܕܝܗܝ ܬܚܘܬ ܚܘܟܡܐ ܕܗܝܡܢܘܝܬ̈ܐ، ܐܕܝܘܡ ܗܝܟ ܡܢܕܝ ܙܘܕܐ ܡܢ ܡܘܬܐ ܠܐ ܝܢܐ ܒܛܠܒܐ. ܐܘܚܟܐ ܕܐܝܬܢ corruption، ܐܝܬܢ ܫܚܬܢܘܝܬ̈ܐ، ܘܟܐ ܡܨܢ ܐܢܐ ܚܒܪ̈ܢܐ ܬܢܢ ܠܗܘܢ، ܐܝܬܢ ܩܚܒܘܝܬ̈ܐ، ܩܕ ܥܒܕܐ ܝܢܐ ܒܫܡܐ ܕܐܠܗܐ، ܬܚܘܬ constitution ܕܗܝܡܢܘܬܐ. ܐܝܢܐ ܒܚܙܝܐ ܝܘܚ ܓܘ ܐܬܪ̈ܘܬܐ ܕܡܥܪܒܐ، ܩܕ ܠܐ ܝܢܐ ܒܫܒܩܐ ܗܝܡܢܘܬܐ ܚܟܡܐ ܥܠ constitution ܕܐܢܝ، ܒܚܙܝܐ ܝܘܚ ܡܘܕ ܓܫܪܢܐ، ܡܘܕ tunnels، ܡܘܕ ܡܢܬܝܬܐ، ܘܟܠ ܚܕ ܡܢܕܝ ܐܢܫܝܐ ܬܚܡܘܢܐ ܝܢܐ ܩܕ ܟܦܢܐ، ܨܗܘܐ ܘܒܪܢܫܘܬܐ ܒܘܫ ܓܡܥܐ ܥܠ ܐܘܕܠܐ ܘܒܘܫ ܗܘܝ ܩܘܪܒܐ ܥܠ ܐܘܕܠܐ. ܐܙܚ ܫܡܥܚ. ܝܥܢܝ ܦܪܫܬܐ ܒܝܠ ܬܘܕܝܬܐ ܘܚܝܘܬܐ ܫܘܬܦܝܬܐ، ܚܝܘܬܐ ܝܘܡܝܬܐ ܕܚܕ ܐܬܪܐ. ܓܘ ܕܐܗܐ ܬܚܡܢܬܐ ܐܘܦ ܙܐ ܒܐܬܝܐ ܝܠܗ ܩܕ ܗܝܡܢܘܬܐ ܝܠܗ ܚܕ ܡܢܕܝ ܕܝܠܢܝܬܐ ܩܐ ܒܪܢܫܐ. ܠܝܬ ܠܗ ܫܘܦܐ، ܠܝܬ ܠܗ ܓܒܐ، ܠܝܬ ܠܗ ܥܒܕܘܬܐ ܓܘ ܚܝܘܬܐ ܓܘܢܝܬܐ ܕܚܕ ܐܘܡܬܐ، ܕܚܕ ܐܬܪܐ، ܕܚܕ ܫܘܠܛܢܐ. ܝܠܗ ܚܕ ܡܢܕܝ. ܠܐܟܐ ܒܚܕ ܪܒܐ ܒܣܝܡܘܬܐ ܕܘܠܗ ܡܕܘܥܐ ܩܕ ܓܘ ܕܐܢܝ ܐܬܪ̈ܘܬܐ ܝܘܬ ܚܐܪܐ ܩܕ ܟܠ ܗܝܡܢܘܬܐ ܕܐܝܬܠܘܟ ܦܝܫܐ ܢܛܪܬܐ ܘܐܢܬ ܥܠ ܗܝܡܢܘܬܘܟ ܟܠܝܬ ܘܨܠܘܬܘܟ ܨܠܝܬܐ، ܨܘܡܘܟ ܨܘܡܬ، ܡܘ ܒܥܝܬ ܥܒܕܬ ܥܒܕܬ. ܐܝܢܐ ܠܐ ܦܠܛܬ ܡܢ ܩܢܘܢܐ ܕconstitution. ܐܢ ܨܦܝܝ ܠܐܟܐ ܓܫܩܚ ܓܘ شريعة ܕܡܫܠܡܢ̈ܐ، ܐܝܬܢ ܚܕܟܡܐ ܩܢܘܢ̈ܐ ܪܒܐ ܪܒܐ ܡܙܕܥܢ̈ܐ. ܗܪ ܗܘ ܦܨܠܐ ܓܘ شريعة ܕܡܫܝܚܝܘܬܐ ܐܝܬܢ ܪܒܐ ܪܒܐ ܡܢܕܝܢ̈ܐ ܡܙܕܥܢ̈ܐ. ܕܐܟܝ ܐܢ ܐܚܢܢ ܓܘܓܚ ܒܕܐܗܐ ܟܬܒܐ، ܟܠ ܚܕ ܒܪܢܫܐ ܝܘܡܐ ܕܫܒܬܐ ܠܐ ܓܪܓ ܦܠܚ. ܐܕܝܐ ܐܚܢܢ ܗܘܝܐ ܝܘܚ ܡܫܝܚܝ̈ܐ، ܓܪܓ ܝܘܡܐ ܕܚܕܒܫܒܐ ܠܐ ܦܠܚܚ. ܐܢ ܚܕ ܐܢܫܐ ܦܠܚ ܠܗ ܝܢ ܚܕ ܡܢܕܝ ܥܒܕ ܠܗ، ܐܘܢ ܓܪܓ ܦܐܫ ܬܘܠܡܐ، ܩܛܠܐ ܝܠܗ ܗܘ ܡܢܕܝ، ܟܡ ܪܗܬ ܩܕ ܩܡ ܫܩܠ ܠܗ. ܓܘ شريعة ܕܡܫܝܚܝܘܬܐ ܘܡܫܠܡܢܘܬܐ، ܐܢ ܪܘܚܩܢ ܠܘܟ ܡܢ ܗܝܡܢܘܬܘܟ، ܐܝܬܢ ܦܪ̈ܝܫܐ ܦܪ̈ܝܫܐ ܬܠܡܝܬ̈ܐ ܕܩܕ ܒܬ ܗܘܝ ܠܘܟ. ܓܘ ܡܫܠܡܢܘܬܐ ܪܒܐ ܪܗܬ ܝܠܗ، ܒܕܠܘܟ ܒܬ ܡܚܝ ܠܗ، ܩܕ ܐܢܬ ܐܢ ܒܥܝܬ ܐܗܐ ܗܝܡܢܘܬܐ ܪܦܬܐ، ܐܙܠܬ ܚܕܐ ܗܝܡܢܘܬܐ ܐܚܪܬܐ ܫܩܠܬ. ܓܘ ܕܐܗܐ ܗܝܡܢܘܬܐ ܐܚܪܬܐ ܕܡܫܝܚܝ̈ܐ، ܐܢܬ ܒܬ ܦܝܫܬ ܡܘܚܪܡܐ، ܘܐܢܬ ܕܥܒܕܬ ܚܕ ܡܢܕܝ ܪܒܐ ܫܚܬܢܐ ܓܘ ܕܐܗܐ ܕܘܢܝܐ ܩܕ ܗܝܟ ܐܢܫܐ ܠܐ ܡܨ ܩܪܒܢ ܥܠܘܟ ܩܕ ܗܡܙܡ ܡܢܘܟ. ܐܝܢܐ ܒܚܙܝܐ ܝܘܚ ܓܘ ܩܢܘܢܐ ܕܫܬܐܣܝܐ ܕܐܢܝ ܐܬܪ̈ܘܬܐ ܕܩܕ ܐܕܝܘܡ ܡܢܬܝܬܐ ܗܘܝܬܐ ܝܠܗ، ܟܠ ܚܕ ܐܝܩܪܐ ܡܬܘܝܐ ܝܠܗ ܥܠ ܗܝܡܢܘܬܐ ܕܚܕ ܕܗܘ ܐܚܪܢܐ. ܩܕ ܐܙܠܝ ܠܩܕܡܐ، ܟܠ ܚܕ ܚܠܛ ܠܗ، ܐܢ ܓܢܝܬܐ ܥܒܕ ܠܗ، ܐܢ ܩܛܠ ܠܗ، ܐܢ ܕܘܓܠ ܠܗ، ܟܘܡܐ ܕܗܘܐ ܠܗ، ܐܝܬ ܠܗ punishment ܕܓܢܗ. ܟܠ ܚܕ ܐܬܪܐ ܡܘܬܒܐ ܬܠܡܬܐ ܩܐ ܟܠ ܚܕ ܚܠܛܐ ܕܩܕ ܗܘܝܐ ܝܠܗ. ܒܚܙܝܐ ܝܘܚ ܓܘ Judaism ܬܢܚ، ܒܐܡܪܐ ܥܝܢܐ ܩܐ ܥܝܢܐ. ܓܘ ܡܫܝܚܝܘܬܐ ܒܐܬܝܐ ܝܠܗ ܫܚܠܘܦܐ ܝܠܗ، ܓܘ ܡܫܠܡܢܘܬܐ ܒܐܬܝܐ ܝܠܗ ܒܘܫ ܚܪܒܐ ܗܘܝܐ ܝܠܗ. ܝܥܢܝ ܗܪ ܐܢܝ ܡܢܕܝܢ̈ܐ ܫܘܚܠܦܐ ܗܘܝܐ ܝܢܐ، ܘܟܠ ܕܐ ܐܝܬ ܠܗܘܢ ܚܕ ܐܠܗܐ. ܘܗܪ ܗܘ ܐܠܗܐ ܝܠܗ ܩܕ ܦܘܟܦܟܐ ܝܠܗ ܓܘ ܢܬܐ ܕܐܗܐ، ܐܗܐ ܟܬܒܐ ܟܬܝܒܐ ܝܠܗ. ܚܪܬܐ ܗܪ ܗܘ ܐܠܗܐ ܫܘܕܪ ܠܗ ܚܕ ܐܢܫܐ ܐܚܪܢܐ، ܦܘܟܦܟܐ ܝܠܗ ܓܘ ܕܗܘ ܢܬܐ ܐܚܪܢܐ، ܚܕ ܟܬܒܐ ܐܚܪܢܐ ܐܬܐ ܠܗ. ܚܪܬܐ ܚܕ ܐܢܫܐ ܐܚܪܢܐ ܐܬܐ ܠܗ، ܚܕ ܡܢܕܝ ܐܚܪܢܐ ܐܡܝܪܐ ܝܠܗ، ܚܕ ܟܬܒܐ ܐܚܪܢܐ ܦܘܠܛܢܐ. ܝܥܢܝ ܐܚܢܢ ܐܕܝܐ ܐܝܬܠܢ ܬܠܬܐ ܟܬܒ̈ܐ ܡܢ ܬܠܬܐ ܦܪ̈ܝܫܐ ܐܠܗ̈ܐ ܕܩܕ ܟܠ ܥܕܢܐ ܬܚܡܢܝܬ̈ܐ ܕܝܗ ܝܢܐ ܫܚܠܘܦܐ. ܐܙܠܚ ܫܡܥܚ ܩܕ ܩܡܘ ܐܢܝ ܐܬܪ̈ܘܬܐ ܩܐ 1500 ܫܢ̈ܐ ܕܩܕ ܚܟܘܡܐ ܗܘܐ ܗܝܡܢܘܝܬ̈ܐ ܥܠ ܕܐܢܝ ܐܘܡܘܬ̈ܐ، ܚܙܚ ܕܐܟܝ ܒܟܠܝܐ ܝܠܗ، ܘܩܡܘ ܒܟܠܝܐ ܝܠܗ، ܚܙܚ ܡܪܝ ܐܒܐ ܩܡܘ ܚܕܟܐ ܟܪܝܒܐ ܝܠܗ. ܦܪܝܫܐ ܚܕ ܡܢܕܝ ܕܝܠܢܝܐ. ܡܢ ܒܬܪ ܕܩܝܡ ܠܗܘܢ ܐܬܪ̈ܘܬܐ ܘܫܘܠܛܢ̈ܐ ܚܕܬ̈ܐ، ܒܘܫ ܙܘܕܐ ܓܘ ܐܬܪܐ ܕܐܡܪܝܟܐ ܘܓܘ ܐܬܪܐ ܕܦܪܢܣܐ، ܒܚܘܬܡܐ ܕܕܪܐ ܕ18، ܕܗܘܐ ܠܗܘܢ انقلاب ܐܡܪܚ ܠܗ ܥܠ ܕܗܘ ܕܘܪܝܙܐ ܕܦܝܫܐ ܝܗܘܐ ܡܘܬܒܐ ܕܡܠܟܘܬܐ ܕܒܚܟܡܐ ܝܗܘܐ ܓܘ ܕܐܢܝ ܐܬܪ̈ܘܬܐ ܘܪܒܐ ܐܬܪ̈ܘܬܐ ܐܚܪ̈ܢܐ ܕܝܗܘܐ، ܗܘܐ ܠܗ ܚܕܐ ܬܚܡܢܬܐ ܕܬܘܕܝܬܐ ܠܐ ܫܩܠܐ ܫܘܦܐ ܓܘ ܚܘܟܡܐ ܐܚܪܢܐ. ܠܐ ܗܘܝܐ ܠܗ ܚܕ ܡܥܒܕܢܘܬܐ. ܓܘ ܚܕܟܡܐ ܐܬܪ̈ܘܬܐ ܦܝܫܠܗ ܗܝ ܬܚܡܢܬܐ ܒܘܫ ܙܘܕܐ ܪܘܒܠܬܐ ܠܩܕܡܐ، ܩܕ ܠܐ ܐܚܟܝ ܬܘܕܝܬܐ ܠܐ ܩܕܡ ܠܝܢܐ، ܐܝܢܐ ܠܐ ܗܘܝ ܠܗ ܫܘܦܐ، ܐܠܐ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܓܘ ܪܒܐ ܐܬܪ̈ܘܬܐ، ܓܘ ܪܒܐ ܫܘܬܐܣ̈ܐ ܕܚܕ ܐܬܪܐ، ܫܘܬܐܣ̈ܐ ܕܫܘܠܛܢܐ ܕܚܘܟܡܐ، ܐܝܬ ܐܘܦ ܙܐ ܕܪܩܘܒܠܘܬܐ ܠܬܘܕܝܬܐ، ܠܗܝܡܢܘܬܐ. ܩܐ ܚܕܟܡܐ ܥܠܡܝܘܬܐ ܝܢ secularism ܐܘܦ ܙܐ ܝܠܗ ܚܕܐ ܬܚܡܢܬܐ ܦܝܠܣܘܦܝܬܐ. ܩܐ ܛܘܦܣܐ ܒܐܬܝܐ ܝܠܗ ܡܢ ܓܘ ܡܥܪܒܐ ܐܝܩܪܝ ܝܠܗ humanism، ܝܥܢܝ ܒܪܢܫܐ ܝܠܗ ܠܩܢܛܪܘܢ ܕܟܠ ܚܕܐ ܛܒܬܐ ܘܟܠ ܚܕ ܫܘܠܛܢܐ ܘܟܠ ܚܕܐ ܬܚܡܢܬܐ ܦܝܠܣܘܦܝܬܐ. ܐܗܐ ܓܘ ܡܥܪܒܐ ܐܬܐ ܠܗ ܠܐܝܬܘܬܐ، ܓܘ ܐܬܪ̈ܘܬܐ ܕܒܘܫ ܙܘܕܐ ܚܫ ܠܗܘܢ ܠܓܒܐ ܕܫܘܠܛܢܐ ܝܢ ܚܘܟܡܐ ܕܦܝܫܝ ܓܘܒܝܐ ܒܝܕ ܥܡܐ، ܒܝܕ ܐܢܫ̈ܐ، ܠܐ ܡܠܟܘܬܐ. ܩܕܡܬܐ ܬܚܡܢܬܐ ܒܘܬ ܡܠܟܘܬܐ ܦܪܝܫܐܝܬ ܓܘ ܡܥܪܒܐ ܝܠܗ ܩܕ ܡܠܟܐ ܐܝܬ ܠܗ ܫܘܠܛܢܐ ܡܢ ܐܠܗܐ. ܐܠܗܐ ܝܠܗ ܡܘܬܒܐ ܡܠܟܐ ܩܕ ܚܟܡ ܠܚܕ ܐܬܪܐ ܝܢ ܚܕܐ ܡܠܬ ܝܢ ܚܕܐ ܐܘܡܬܐ. ܓܘ ܡܥܪܒܐ ܡܫܝܚܝܬܐ، ܪܒܐ ܐܬܪ̈ܘܬܐ ܕܝܘܪܘܦ ܒܘܫ ܙܘܕܐ، ܐܗܐ ܝܗܘܐ ܒܢܝܬܐ ܕܦܪܡܝܬܐ ܕܚܘܟܡܐ ܕܡܠܟܐ ܓܘ ܐܬܪܐ ܕܝܗ. ܘܐܗܐ ܙܐ ܝܗܘܐ ܒܢܝܬܐ ܠܟܬܒܐ ܩܕܝܫܐ. ܕܝܠܢܐܝܬ ܠܥܬܝܩܬܐ، ܐܝܡܢ ܕܐܠܗܐ ܩܐ ܛܘܦܣܐ ܝܗܒܠܗ ܡܠܟ̈ܐ ܩܐ ܒܢܝ̈ ܝܣܪܝܠ، ܒܬ ܚܙܚ ܠܗ ܒܘܫ ܙܘܕܐ ܡܢ ܣܦܪܐ ܩܕܡܝܐ ܕܡܠܟ̈ܐ ܘܣܦܪܐ ܬܪܝܢܐ ܕܡܠܟ̈ܐ، ܡܠܟܘܬܐ ܦܝܫܠܗ ܫܘܬܐܣܬܐ ܡܢ ܐܠܗܐ ܩܐ ܕܒܪܬܐ ܕܥܡܐ ܕܛܝܦܐ. ܐܗܐ ܬܚܡܢܬܐ ܗܠܒܬ ܓܘ ܡܫܝܚܝܘܬܐ ܥܒܪܗ، ܗܕܟܐ ܬܚܡܢܝܬ̈ܐ ܫܪܘܝܐ ܡܢ ܫܢܬܐ 313، ܐܝܡܢ ܕܩܘܣܛܢܛܝܢܘܣ ܡܠܟܐ ܝܗܒܠܗ ܚܐܪܘܬܐ ܩܐ ܡܫܝܚܝܘܬܐ ܓܘ ܡܥܪܒܐ، ܓܘ ܐܡܦܪܛܘܪܘܬܐ ܕܪ̈ܗܘܡܝܐ، ܒܚܪܬܐ ܐܘܦ ܩܘܣܛܢܛܝܢܘܣ ܓܢܗ ܦܝܫܠܗ ܥܡܝܕܐ ܡܢ ܩܕܡ ܡܘܬܐ ܕܝܗ. ܐܗܐ ܬܚܡܢܬܐ ܕܡܠܟܐ ܝܠܗ ܝܘܒܝܐ ܕܐܠܗܐ، ܝܠܗ ܡܫܝܚܐ ܕܐܠܗܐ ܩܕ ܚܟܡ ܥܠ ܚܛܝ̈ܐ، ܩܐ ܐܘܦ ܙܐ ܓܘ ܡܫܝܚܝܘܬܐ ܥܒܪܐ. ܝܢ ܠܐ ܐܚܢܢ ܬܠܬܐ ܕܪ̈ܐ ܩܕܡܝ̈ܐ ܬܫܥܝܬܐ ܕܥܕܬܐ ܡܠܟ̈ܐ ܡܗܝܡܢ̈ܐ ܠܝܬ ܗܘܐ ܠܢ. ܗܠܒܬ ܓܘ ܬܫܥܝܬܐ ܕܝܢ ܐܚܪܬܐ ܕܡܕܢܚܐ ܐܝܬ ܗܘܐ ܠܢ ܡܠܟܐ ܐܘܓܪ ܘܟܡܐ ܕܐܘܪܗܝ. ܐܝܢܐ ܟܠܢܐܝܬ ܡܠܟ̈ܐ ܡܫܝܚܝ̈ܐ ܠܝܬ ܗܘܐ ܓܘ ܡܥܪܒܐ. ܡܢ ܒܬܪ ܩܘܣܛܢܛܝܢܘܣ ܐܗܐ ܬܚܡܢܬܐ ܕܡܠܟܘܬܐ ܦܝܫܬܐ ܝܠܗ ܡܘܬܒܬܐ ܓܘ ܒܝܬܐ ܕܐܠܗܐ، ܩܕ ܚܟܡܐ ܥܠ ܥܡܐ ܥܒܪܗ ܘܚܘܠܢܐ ܗܠ ܩܘܪܒܐ ܕܕܪܐ ܕ17، ܐܝܡܢ ܬܚܡܢܝܬ̈ܐ ܐܬܐ ܠܗܘܢ ܩܕ ܠܐ، ܚܘܟܡܐ ܓܪܓ ܡܢ ܥܡܐ، ܡܢ ܡܠܬ، ܠܐ ܗܘܐ ܡܢ، ܗܘܐ ܡܫܝܚܐ ܡܠܟܐ ܥܠ ܚܛܝ̈ܐ. ܠܐܟܐ ܐܢܐ ܐܝܬܠܝ ܚܕ ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢ ܡܪܝ ܐܒܐ، ܩܕ ܟܠ ܚܕ ܡܢܕܝ ܪܒܐ ܒܨܦܝܘܬܐ ܦܫܘܩܐ ܝܠܗ، ܘܗܘ ܚܠܛܐ ܕܩܕ ܒܪܢܫܐ ܚܠܝܛܐ ܝܠܗ ܡܢ ܕܪܐ ܕܡܠܟܐ ܕܘܝܕ ܗܠ 200 ܫܢ̈ܐ ܩܕܡ ܐܕܝܐ، ܪܒܐ ܒܚܕ ܦܨܠܐ ܪܒܐ ܨܦܝܐ ܬܢܘܝܐ ܝܠܗ. ܩܕ ܡܢ ܒܬܪ ܡܫܝܚܝܘܬܐ ܩܕ ܩܘܣܛܢܛܝܢܘܣ ܩܘܒܠܐ ܠܗ، ܘܓܢܗ ܪܫܝܡܐ ܠܗ ܡܠܟܐ، ܘܓܢܗ ܪܫܝܡܐ ܠܗ ܗܘ ܦܦܐ ܩܕܡܝܐ، ܡܢ ܕܗܘ ܝܘܡܐ ܒܪܐ ܠܗ ܩܕ ܐܢܝ ܐܬܪ̈ܘܬܐ، ܟܠ ܡܠܟܐ ܕܩܕ ܚܟܘܡܐ ܝܠܗ ܥܠܝܗܝ، ܦܝܫܐ ܝܠܗ ܡܘܚܫܚܐ ܒܐܝܕܬܐ ܕܐܠܗܐ. ܘܗܝ ܡܚܫܚܬܐ ܒܐܬܝܐ ܝܠܗ ܡܢ ܟܬܒܐ ܩܕܝܫܐ ܡܢ ܕܗܘ ܩܕܡܝܐ، ܩܕ ܝܣܪܝܠ ܫܘܪܐ ܠܗܘܢ ܡܠܟܘ̈ܬܐ ܐܠܗܐ ܦܪܫܐ ܝܗܘܐ ܩܕ ܡܬܝܒܐ ܠܗܘܢ ܬܡܐ. ܗܝ ܩܕܡܝܬܐ ܠܐܟܐ ܒܚܙܝܐ ܝܘܚ، ܐܢ ܡܠܟܘ̈ܬܐ ܕܩܕ ܐܠܗܐ ܡܘܚܫܚܐ ܝܗܘܐ ܩܕ ܝܣܪܝܠ ܡܪܚܛܝ ܗܘܐ ܠܗ، ܡܘܕܝ ܩܛܡܐ ܕܪܐ ܠܗܘܢ ܒܪܫܐ ܕܝܣܪܝܠ، ܩܕ 3500 ܫܢ̈ܐ ܡܠܟܘܬܐ ܚܫܠܗ. ܗܘ ܡܢܕܝ ܕܩܕ ܡܪܝ ܐܒܐ ܕܘܠܗ ܠܐܟܐ ܨܦܝܝ ܡܦܪܘܡܗ ܩܐ ܕܝܢ، ܐܗܐ ܚܠܛܐ ܩܕ ܐܠܗܐ ܚܠܝܛܐ ܝܠܗ ܐܗܐ ܟܬܒܐ، ܐܡܝܪܐ ܝܠܗ ܩܐ ܕܝܢ ܩܕ ܐܗܐ ܡܠܟܐ، ܐܢܐ ܦܪܝܫܐ ܝܘܢ ܩܕ ܗܘܐ ܡܠܟܘܬܐ ܥܒܕܐ ܘܕܒܪܢܘܬܐ ܥܒܕܐ ܥܠ ܕܐܗܐ ܐܘܡܬܐ. ܒܚܙܝܐ ܝܘܚ ܗܝ ܐܘܡܬܐ ܩܕܡܝܬܐ ܕܩܕ ܐܠܗܐ ܦܪܝܫܐ ܗܘܐ ܩܕ ܡܠܟܘܬܐ ܝܗܒܠ ܗܘܐ ܠܗ ܒܐܝܕܐ ܕܚܕܟܡܐ ܢܙܝܪ̈ܐ، ܚܕܟܡܐ ܐܢܫ̈ܐ ܕܩܕ ܦܝܫܐ ܗܘܐ ܡܫܚܐ ܡܚܝܐ، ܐܢܝ ܗܘ ܩܛܡܐ ܟܡ ܓܘܪܐ ܕܪܝܐ ܠܗܘܢ ܒܪܫܐ ܕܝܗܘܕܝ̈ܐ ܘܐܬܪܐ ܡܢ ܐܝܕܐ ܚܫܠܗ. ܘܐܗܐ ܩܨܬ ܐܚܢܢ ܡܫܝܚܝ̈ܐ ܫܩܝܠܐ ܠܢ ܡܢ ܒܬܪ ܩܘܣܛܢܛܝܢܘܣ، ܩܕ ܐܚܪܢܐ ܡܫܝܚܝܘܬܐ ܡܘܝܐ ܠܗ، ܐܢܝ ܓܪ̈ܝܟܢܝܐ، ܪ̈ܗܘܡܝܐ، ܐܗܐ ܟܬܒܐ ܒܘܣܡܢ ܠܗܘܢ، ܦܘܪܩ ܠܗܘܢ، ܡܬܘܝܐ ܟܐ ܙܘܝܕܐ ܠܗ. ܗܠܐ ܗܝ ܥܕܢܬܐ ܠܝܬ ܗܘܐ ܩܨܬ ܕܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ. ܠܝܬ ܗܘܐ ܩܨܬ ܕܬܠܬܐ ܩܢܘܡ̈ܐ. ܝܗܘܐ ܡܫܝܚܐ ܐܝܟ ܒܪܘܢܐ ܕܐܠܗܐ ܐܬܝܐ، ܘܐܢܝ ܡܢܕܝܢ̈ܐ ܗܠ ܡܛܝܐ ܝܠܗ ܩܘܪܒܐ ܕܐܠܦ̈ܐ ܫܢ̈ܐ ܡܢ ܒܬܪ ܕܐܝܢ، ܚܪܬܐ ܒܐܬܝܐ ܝܠܗ ܬܠܬܐ ܩܢܘܡ̈ܐ ܥܒܪ ܠܗ ܓܘ ܩܨܬ. ܐܢܝ ܫܘܚܠܦ̈ܐ ܕܩܕ ܗܘܝܐ ܝܢܐ ܓܘ ܕܐܗܐ ܟܬܒܐ، ܐܢܝ ܚܠܛ̈ܐ ܕܩܕ ܗܘܝܐ ܝܢܐ ܓܘ ܕܐܗܐ ܟܬܒܐ. ܗܝ ܥܕܢܬܐ ܕܩܕ ܐܒܪܗܡ، ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܗܘ ܒܪܘܢܗ ܝܚܝܕܝܐ ܠܒܘܠܗ ܝܠܗ ܩܕ ܦܪܡ ܠܗ، ܩܕ ܗܘܐ ܥܒܝܕܐ ܒܚܒܪܐ ܕܐܠܗܐ. ܬܡܐ ܟܬܒܐ ܕܘܠܗ ܒܚܠܛܐ، ܐܒܪܗܡ ܐܝܬ ܗܘܐ ܠܗ ܚܕ ܒܪܘܢܐ ܒܘܫ ܓܘܪܐ ܡܢ ܕܐܘܐ ܝܥܩܘܒ. ܠܐ، ܠܐ ܒܕ ܒܚܫܒܢ ܗܕܟܐ ܡܢܕܝ. ܐܕܝ ܒܬܢܝ ܟܬܒܐ ܠܐ ܝܠܗ ܩܪܝܐ. ܐܢܐ ܠܝܬ ܠܝ ܥܕܢܐ ܩܕ ܐܢܝ ܡܢܕܝܢ̈ܐ ܕܩܕ ܐܕܝܐ ܐܚܪܢܐ ܒܗܡܙܡܚ ܥܠܝܗܝ، ܩܕ ܐܙܠܢ ܩܪܢ ܠܗܘܢ. ܐܒܪܗܡ ܠܐ ܝܗܘܐ ܒܪܘܢܗ ܩܕܡܝܐ ܝܥܩܘܒ. ܝܗܘܐ ܚܕ ܐܚܪܢܐ، ܐܝܢܐ ܠܐܟܐ ܓܘ ܟܬܒܐ ܒܟܬܒܐ ܝܢܐ ܝܗܘܐ ܒܪܘܢܗ ܩܕܡܝܐ، ܩܕ ܠܐ ܒܠ ܩܛܠ ܦܪܡ ܠܗ. ܐܝܣܚܩ. ܩܐ ܐܝܣܚܩ ܠܐ ܒܘܠ ܦܪܡ، ܐܝܢܐ ܐܝܬ ܗܘܐ ܠܗ ܚܕ ܐܚܪܢܐ ܒܪܘܢܐ. ܡܢ ܕܗܘ ܒܚܝܢܐ، ܒܐܬܝܐ ܝܘܚ ܒܚܙܝܐ ܝܘܚ ܐܠܗܐ ܒܪܘܢܗ ܝܚܝܕܝܐ ܫܕܘܪܗ ܝܠܗ ܩܕ ܓܘ ܕܐܗܐ ܕܘܢܝܐ، ܩܕ ܡܫܝܚܐ ܝܠܗ. ܐܝܢܐ ܒܩܪܝܐ ܝܘܚ ܩܕ ܒܪܘܢܗ ܩܕܡܝܐ ܝܗܘܐ ܝܣܪܝܠ. ܐܢܝ ܚܒܪ̈ܢܐ ܗܝܟ ܚܕ ܡܢܝܗܝ ܡܘܝܕܐ ܠܗ ܠܐ ܝܢܐ ܒܕܒܩܐ. ܘܚܪܬܐ ܒܐܬܝܐ ܝܘܚ ܡܢܕܝܢ̈ܐ ܕܩܕ ܡܬܘܝܐ ܝܘܚ ܥܠ ܐܘܝܕܠܐ ܡܙܝܘܕܐ ܝܘܚ، ܩܕ ܬܢܚ مثلا ܡܫܝܚܐ ܝܠܗ ܡܠܟܐ ܕܝܝ ܘܚܝ ܟܠ ܡܢܕܝ. ܝܥܢܝ ܐܢܐ ܚܕܟܡܐ ܡܢܕܝܢ̈ܐ ܕܘܙܝܬܐ، ܪܒܐ، ܝܥܢܝ ܥܠ ܚܕ ܩܨܬ ܝܗܘܐ، ܥܠ ܚܕ ܩܨܬ ܝܗܘܐ ܪܒܐ ܣܘܕܢܬܐ ܩܕ ܐܢܐ ܟܬܒ ܠܝ ܕܐ ܚܕܟܡܐ ܡܢܕܝܢ̈ܐ، ܐܝܢܐ ܐܕܝܐ ܠܐ ܡܨܢ ܡܫܟܚܢ ܠܗܘܢ ܩܬܘܟܘܢ. ܐܚܪܢܐ ܒܥܝܢ ܐܕܝܘܟܘܢ ܬܢܢ. ܠܐܟܐ ܐܢܐ ܠܐ ܝܘܢ ܒܐܬܝܐ ܗܡܙܡܢ ܕܪܩܘܒܠ ܕܡܘܫܐ، ܝܢ ܡܫܝܚܐ، ܝܢ ܡܘܚܡܕ. ܗܝ ܩܕܡܝܬܐ ܡܘܫܐ، ܗܝ ܥܕܢܬܐ ܕܡܘܝܐ ܠܗ ܗܘ ܟܬܒܐ ܩܬܗ ܝܗܒܠ ܠܗ ܩܕ ܐܡܪ ܠܗ ܝܠܗ توراة، ܫܡܐ ܕJudaism ܠܝܬܢ. ܠܐ ܝܠܗ ܕܝܢܐ ܕJudaism ܡܘܝܘ. ܡܫܝܚܐ ܗܝ ܥܕܢܬܐ ܕܐܬܐ ܠܗ، ܗܝܟ ܡܢܕܝ ܠܐ ܝܠܗ ܡܘܬܒܐ ܫܡܐ ܡܫܝܚܝܘܬܐ. ܡܘܚܡܕ ܠܐ ܝܠܗ ܡܘܬܒܐ ܫܡܐ ܡܫܠܡܢܘܬܐ ܒܕܐܗܐ ܦܨܠܐ. ܟܠ ܐܢܝ ܐܚܢܢ ܒܪܢܫܐ ܫܩܝܠܐ ܝܘܚ، ܓܡܘܥܐ ܝܘܚ ܡܢܕܝܢ̈ܐ ܩܕ ܗܘܝܐ ܥܠ ܛܒܬܐ ܕܓܢܢ، ܕܗܝ ܥܕܢܬܐ ܕܡܠܟܘ̈ܬܐ ܕܚܟܘܡܐ ܗܘܐ، ܩܕ ܐܗܐ ܡܢܕܝ ܠܒܠܝ ܠܗ ܠܩܕܡܐ. ܐܗܐ ܠܐ ܝܠܗ ܒܝܗ ܩܕ ܐܙܠܚ ܥܠ ܒܝܬܐ ܕܕܝܢܬܐ ܘܡܗܡܝ ܡܝܬܚ ܘܠܐ ܒܝܕܥܝܐ ܐܠܗ ܗܡܙܡܚ. ܟܠ ܐܢܝ ܡܢܕܝܢ̈ܐ ܦܝܫܐ ܝܢܐ ܙܘܒܛܢܐ، ܝܥܢܝ ܦܝܫܐ ܝܢܐ ܡܘܕܝܐ ܒܝܕ scholars، ܩܕ ܐܢܝ ܟܬܒ̈ܐ ܟܠܗ ܦܝܫܐ ܝܢܐ ܫܘܚܠܦܐ ܚܒܪ̈ܢܐ، ܡܘܙܝܕܐ ܡܘܒܨܪܐ، ܟܠ ܐܢܝ ܡܢܕܝܢ̈ܐ ܥܒܝܕܐ، ܠܐ ܡܓܠܕܐ ܗܪ ܐܕܝܐ، 200، 300 ܫܢ̈ܐ ܩܕܡ ܐܕܝܐ ܐܚܪܢܐ ܗܪ ܫܘܚܠܦܐ ܐܬܝܐ. ܐܗܐ ܡܥܒܘܕܐ ܝܠܗ ܩܐ ܕܝܝ ܩܕ ܐܚܪܢܐ ܐܢܐ ܣܓܕܢ ܡܢ ܕܐܗܐ ܬܚܡܢܬܐ ܚܕܟܡܐ ܪܚܩܐ ܡܢ ܗܘܢܐ، ܩܕ ܐܘܡܬܢ ܥܕܢܗ ܚܕܟܡܐ ܨܪܦܐ ܠܗ ܥܠ ܕܐܢܝ ܡܢܕܝܢ̈ܐ. ܚܕ ܡܢ ܩܨܬ̈ܐ ܕܩܕ ܒܥܝܢ ܡܚܙܢܘܟܘܢ، ܚܕ ܓܫܩܘܢ ܐܘܡܬܐ ܕܝܢ ܒܪܫܐ ܝܘܚ ܝܘܡܐ ܕܚܕܒܫܒܐ، ܫܡܥܚ ܥܠ ܟܪܘܙܘܬܐ ܩܕ ܓܘ ܕܐܗܐ ܟܬܒܐ ܦܝܫܬܐ ܝܠܗ ܟܬܝܒܬܐ، ܘܚܙܚ ܐܗܐ ܩܨܬ. ܝܐ ܪܒ، ܡܘܕܝ ܝܘܬܪܢܐ ܐܝܬ ܠܗ ܗܝ ܩܕܡܝܬܐ؟ ܕܬܪܝ، ܡܘܕܝ درس ܡܠܘܦܢ ܝܠܗ؟ ܘܕܐܟܝ ܟܐ ܡܨܚ ܐܗܐ ܡܬܠܬܐ ܐܕܝܘܡ ܓܘ ܕܐܗܐ ܫܢܬܐ ܕ2024، ܐܚܢܢ ܥܠܗ ܕܝܢܬܐ ܥܒܕܚ؟ ܘܐܗܐ ܪܙܐ ܩܕ ܐܕܝܐ ܐܢܐ ܒܥܝܢ ܡܬܢܗ، ܝܠܗ ܦܝܫܐ ܥܒܝܕܐ ܒܐܝܕܬܐ ܚܕ ܩܫܐ ܪܒܐ ܡܘܚܒܢ ܩܕ ܐܢܐ ܟܐ ܒܥܝܢܗ، ܩܫܐ ܓܝܘܪܓܝܣ ܕLos Angeles، ܪܒܐ ܟܐ ܒܥܝܢܗ، ܚܕ ܩܫܐ ܝܠܗ ܟܡܐ ܕܐܡܨ ܝܠܗ ܐܘܡܬܢܝܐ، ܟܡܐ ܕܐܡܨ ܕܐ ܝܠܗ ܡܫܝܚܝܐ. ܐܝܢܐ ܐܘܡܬܐ ܕܝܢ، ܝܘܡܐ ܕܚܕܒܫܒܐ، ܡܢ ܓܒܐ ܕܐܙܠܝ ܡܒܣܡܝ ܛܘܪ̈ܢܐ، ܝܡܬ̈ܐ، ܘܚܝܘܬܐ ܛܥܡܝ ܠܗ، ܚܙܝ ܐܕܝܘܡ ܕܝܢܐ ܒܚܝܐ. ܐܕܝܘܡ ܐܢܐ ܡܢ ܒܬܪ ܕܐܗܐ ܚܘܪܙܝ، ܗܠܐ ܠܐ ܝܘܢ ܐܡܝܪܐ ܩܐ ܒܪܬܝ. ܐܕܝܘܡ ܡܐܟܐ، ܩܕ ܡܐܟܐ ܦܪܩ ܠܝ، ܒܪܫܐ ܝܘܢ ܫܘܠܐ ܗܪ ܠܐܟܐ ܠܩܘܪܒܐ. ܕܐܙܠܢ ܒܪܬܝ ܫܩܠܢܗ، ܡܘܕܝ ܕܠܟ ܦܠܚܚ. ܐܝܢܐ ܐܝܢ ܚܕܟܡܐ ܬܚܡܢܝܬ̈ܐ ܐܝܬ ܠܗ ܩܕ ܕܘܙܘܬܐ ܟܐ ܥܓܙܝ ܠܗ ܓܘ ܚܝܘܬܐ. ܐܕܝܘܡ ܐܢܐ ܒܥܝܢ ܫܩܠܢܗ ܠܒܠܢܗ ܥܠ ܒܝܬ ܩܒܘܪ̈ܘܬܐ. ܐܝܢ ܠܐ ܝܠܗ ܒܝܕܥܝܐ ܐܗܐ ܡܢܕܝ. ܩܕ ܡܕܥܢܗ ܐܢ ܐܢܫ̈ܐ ܕܩܕ ܠܐܟܐ ܕܡܝܟ̈ܐ ܝܢܐ، ܚܒܝܫ̈ܐ ܡܢ ܢܢܘܢܬܟ، ܡܢ ܣܒܘܢܟ، ܡܢ ܐܢܫ̈ܐ ܩܘܪܒܐ ܐܠܟ، ܟܠ ܠܐܟܐ ܕܡܝܟ̈ܐ ܝܢܐ. ܐܢܝ ܝܗܘܐ ܚܕ ܥܕܢܐ ܚܝ̈ܐ، ܘܝܗܘܐ ܚܝ̈ܐ ܩܐ ܚܕ ܓܗܐ. ܘܐܗܐ ܚܕܟܡܐ ܫܦܝܪܬܐ ܚܝܘܬܐ، ܡܘܕܝ ܓܘܪܐ ܓܪܓ ܐܚܢܢ ܐܕܝܘܡ ܚܙܚ ܠܗ، ܩܕ ܗܝ ܥܕܢܐ ܕܚܫ ܠܢ ܓܘ ܕܐܗܐ ܒܝܬ ܩܒܘܪܐ، ܗܘܚ ܚܝܫܐ ܚܕܝܐ. ܐܢܐ ܕܐܟܝ ܐܕܝܘܡ ܓܪܓ ܚܝܢ ܩܐ ܒܘܬ ܐܠܗܐ ܝܢ ܡܫܝܚܐ، ܘܐܗܐ ܚܝܘܬܐ ܫܦܝܪܬܐ ܛܫܢܐ ܡܢ ܩܡ ܥܝܢܬܝ. ܐܢ ܘܪܕܐ ܐܠܗܐ ܩܡܝ ܒܪܝܐ ܝܠܗ؟ ܐܢܝ ܝܡܬ̈ܐ ܚܕܟܡܐ ܪܘܝܚܐ ܫܦܝܪܐ، ܩܐ ܡܢܝ ܒܪܝܐ ܝܠܗ؟ ܗܘ ܡܢܕܝ ܟܡ ܩܕܡܝܐ ܕܐܢܐ ܓܘ ܐܡܪܝܟܐ ܫܡܥ ܠܝ ܡܢ ܚܕ ܢܘܟܪܝܐ ܚܘܪܐ ܐܡܪܝܟܝܐ، ܗܝ ܥܕܢܐ ܕܐܡܝܪܝ ܐܢܐ I'm Assyrian، ܐܡܝܪܗ Oh my God. ܒܝܕܥܝܐ ܝܘܬ ܐܬܘܪܝܐ ܟܡܐ ܐܠܦ̈ܐ ܫܢ̈ܐ ܩܕܡ ܐܕܝܐ ܒܘܬ ܢܘܢܐ ܕܒܩܬܐ ܢܘܢܬܐ، ܗܝ ܥܕܢܐ ܒܪܫܚ ܕܒܩܚ، ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܐܗܐ philosophy، ܩܕ ܐܢ ܐܢܬ ܚܕ ܝܘܡܐ ܡܬܬ ܢܘܢܐ ܕܒܩܬ، ܚܝܘܟ ܚܕ ܝܘܡܐ ܒܪܝܚܐ ܝܢܐ ܡܢ ܕܗܘ ܓܒܐ. ܝܥܢܝ ܗܘ ܝܘܡܐ ܕܐܢܬ ܚܝܘ ܝܘܬ، ܠܐ ܝܠܗ ܦܝܫܐ ܚܘܫܒܢܐ. ܐܘܚܟܐ ܕܝܠܗ relax، ܐܘܚܟܐ ܕܝܘܬ ܡܘܓܟܬܢܝ ܓܢܘܟ ܩܐ ܓܢܘܟ، ܬܚܡܢܝܬܘܟ، ܘܟܢܓܠܘܟ ܪܦܘܝܐ ܕܢܘܢܐ ܒܥܝܬ ܕܒܩܬ، ܐܢܝ ܡܢܕܝܢ̈ܐ ܗܘܝܐ ܝܢܐ. ܗܝ ܥܕܢܬܐ ܐܬܘܪ̈ܝܐ ܟܬܝܒܐ ܝܢܐ ܥܠ ܠܘܚ̈ܐ، ܩܕ ܐܢܐ ܐܬܘܪܝܐ ܠܐ ܝܘܢ ܒܝܕܥܝܐ. ܗܘ ܚܘܪܐ ܐܡܪܝܟܝܐ ܩܐ ܕܝܝ ܐܡܝܪܗ، Assyrians، ܐܗܐ ܐܝܬ ܗܘܐ ܠܗܘܢ ܬܚܡܢܬܐ ܩܕ ܗܘ ܝܘܡܐ ܕܐܢܬ ܡܥܒܪܬ ܒܕܒܩܬܐ ܕܢܘܢܐ، ܗܘ ܝܘܡܐ ܠܐ ܝܠܗ ܦܝܫܐ ܚܘܫܒܢܐ، ܒܕ ܝܣܩ ܥܠ ܚܝܘܟ، ܒܕ ܝܪܟܝ ܚܕ ܝܘܡܐ ܙܘܕܐ. ܩܐ ܒܘܬ ܕܐܗܐ ܝܠܗ ܐܕܝܘܡ ܝܘܡܐ ܐܢܐ ܚܙܢ ܒܢܘܢܝ ܒܢܬܝ ܓܘ ܢܘܝܪܐ ܒܩܝܕܐ. ܠܐ ܝܘܢ ܒܥܝܐ ܟܠ ܡܢܕܝ ܥܠ TV ܬܢܢ. ܡܘܕ ܬܠܦܘܢ ܗܘܝܐ ܝܢܐ ܩܕ ܟܡܐ ܦܝܫܐ ܝܢܐ ܥܓܙܐ، ܩܕ ܠܐ ܝܘܚ ܡܨܝܐ ܗܝܪܚ ܩܐ ܕܐܢܝ ܒܢܘܢ̈ܢ ܒܢܬܢ ܩܕ ܟܦܝܢܐ ܨܗܝܐ ܦܝܫܐ ܝܢܐ ܓܘ ܐܬܪ̈ܘܬܐ ܢܘܟܪܝܐ، ܟܦܝܢܐ ܨܗܝܐ. ܐܩܠܝܗܝ ܚܘܦܝܝ ܠܐ ܝܢܐ ܒܝܕܥܝܐ ܐܝܟܐ ܕܡܟܝ، ܠܐ ܝܢܐ ܒܝܕܥܝܐ ܡܘܕܝ ܐܟܠܝ. ܐܢܐ ܩܝܡܢ ܬܚܡܢܢ ܥܠ ܕܗܝ ܕܘܢܝܐ ܐܚܪܬܐ ܩܕ ܥܕܢܐ ܕܡܝܬ ܠܝ، ܐܙܠܢ ܘܝܣܟܝ ܫܬܢ ܡܢ ܡܫܝܚܐ ܝܢ ܡܢ ܐܠܗܐ؟ ܐܗܐ ܗܘܢܢ ܐܝܟܐ ܝܠܗ؟ ܩܕ ܒܪܢܫܐ ܐܕܝܘܡ ܓܪܓ ܒܥܐ ܥܒܕ ܠܗ ܚܘܒܐ ܘܡܚܙܐ ܠܗ ܩܐ ܥܒܕ ܠܗ. ܐܕܝܘܡ ܐܢ ܒܢܘܢ̈ܢ ܒܢܬܢ ܚܙܚ ܠܗܘܢ ܗܕܟܐ ܡܝܬܐ ܒܩܝܕܐ، ܝܬܒܚ ܬܚܡܢܚ، ܡܘܕܝ ܦܘܪܫܘܢܝܐ ܐܝܬܢ ܒܝܠܢ ܒܝܠ ܩܘܪܕܝܐ، ܒܝܠ ܬܘܪܟܝܐ، ܒܝܠ ܥܪܒܝܐ؟ ܐܚܢܢ ܟܠܢ ܚܕ ܕܡܐ ܝܘܚ. ܐܝܢܐ ܐܢܝ ܕܡܐ ܕܝܢ ܫܬܝ ܠܗ ܡܘ ܒܬ ܗܘܐ؟ ܐܚܢܢ ܦܚܠܚ ܠܗܘܢ. ܐܢ ܡܢ ܕܐܗܐ ܗܘܢܐ ܟܘܦܐ ܠܐ ܦܠܛܚ، ܪܒܐ ܫܘܠܢ ܟܬܘܢ ܗܘܝܐ ܝܠܗ. ܐܢܐ ܠܐ ܝܘܢ ܒܟܪܒܐ. ܐܚܟܝ ܥܓܘܙܐ ܝܘܢ ܒܕܐܗܐ ܬܚܡܢܬܐ ܚܕܟܡܐ ܐܙܠܚ ܩܫܐ ܓܝܘܪܓܝܣ ܕܐܟܝ ܕܐܡܪܐ ܝܘܢ ܝܠܗ ܚܕ ܡܢ ܩܫ̈ܐ ܕܩܕ ܟܐ ܒܥܝܢ، ܘܗܠ ܐܕܝܘܡ ܘܗܠ ܡܝܬܢ ܕܐ ܐܝܩܪܐ ܒܬ ܡܬܢ ܥܠܗ، ܕܐܟܝ ܕܒܝܕܥܝܐ ܝܘܢ ܝܠܗ ܚܕ ܐܘܡܬܢܝܐ. ܐܝܢܐ ܓܪܘܒܐ ܝܠܗ ܐܕܝ ܬܢܚ ܐܝ ܝܘܡܐ ܕܚܕܒܫܒܐ ܕܚܕܟܡܐ ܐܢܫ̈ܐ ܡܥܒܪ ܒܕܐܗܐ ܩܨܬ، ܐܙܠܚ ܫܡܥܚ ܩܨܬ ܡܘ ܝܠܗ. ܬܘܢ ܠܐܟܐ ܒܛܝܠܐ ܟܠ ܝܘܡܐ. ܐܢܝ ܓܘܘܒ ܠܗܘܢ ܐܠܗ: ܣܒܒ ܐܢܫܐ ܠܐ ܩܡ ܡܦܠܚ ܠܢ. ܐܡܝܪܗ ܩܐ ܕܝܗܝ: ܣܝܡܘܢ، ܚܘܫܘܢ ܐܘܦ ܐܚܬܘܟܘܢ ܘܦܠܘܚܘܢ ܓܘ ܟܪܡܝ، ܘܡܢܕܝ ܕܘܠܐ ܝܠܗ ܒܬ ܩܒܠܝܬܘܢ. ܟܕ ܗܘܐ ܠܗ ܪܡܫܐ، ܝܥܢܝ ܣܥܬ 6 ܥܨܪܬܐ. ܟܕ ܗܘܐ ܠܗ ܪܡܫܐ، ܐܡܝܪܗ ܡܪܐ ܕܟܪܡܐ ܠܪܒܝܬܐ ܝܢ ܗܘ ܬܓܒܪܢܐ ܕܦܠܚ̈ܐ ܘܕܒܝܬܐ، ܐܡܝܪܗ: ܩܪܝ ܠܦܥܠ̈ܐ ܘܦܪܥܝ ܠܗ ܗܩܝ، ܫܪܝ ܡܢ ܐܚܪܝܐ ܘܗܠ ܩܕܡܝܐ. ܐܬܐ ܠܗܘܢ ܐܢܝ ܕܫܘܪܝܐ ܝܗܘܘ ܡܢ ܣܥܬ 5، ܒܬܪ ܟܘܬܪܐ، ܘܫܩܠ ܠܗ ܟܠ ܚܕ ܡܢܗ 1 ܕܝܢܪ. ܐܝܢܐ ܐܝܡܢ ܕܐܬܐ ܠܗܘܢ ܐܢܝ ܩܕܡܝ̈ܐ ܚܫܒ ܠܗܘܢ ܒܬ ܩܒܠܝ ܗܘܘ ܗܩܐ ܙܘܕܐ، ܐܝܢܐ ܐܘܦ ܐܢܝ ܫܩܠ ܠܗܘܢ ܟܠ ܚܕ ܡܢܗ 1 ܕܝܢܪ. ܘܟܕ ܫܩܠ ܠܗܘܢ ܛܘܪܛܡ ܠܗܘܢ ܥܠ ܡܪܐ ܕܒܝܬܐ. ܐܡܝܪܗܘܢ: ܐܢܝ ܐܚܪ̈ܝܐ ܦܠܚ ܠܗܘܢ 1 ܣܥܬ ܘܚܘܫܒܢܐ ܠܘܟ ܡܐܟ ܕܝܢ؟ ܐܚܢܢ ܛܥܢ ܠܢ ܝܘܩܪܐ ܕܝܘܡܐ ܘܚܡܐ. ܓܘܘܒ ܠܗ ܡܪܐ ܕܟܪܡܐ ܠܚܕ ܡܢܝܗܝ، ܐܡܝܪܗ: ܚܘܪܝ، ܠܐ ܝܘܢ ܒܥܒܕܐ ܓܢܗܐ ܒܝܘܟ، ܝܢ ܠܐ ܝܘܢ ܥܘܠܕܝܘܟ. ܠܐ ܝܗܘܐ ܒܕܝܢܪ ܩܛܥ ܠܘܟ ܥܡܝ، ܣܘܙܓܪܘܟ ܥܡܝ؟ ܫܩܘܠ ܗܩܘܟ ܘܚܘܫ. ܒܥܝܢ ܕܝܗܒܢ ܠܕܐܗܐ ܐܚܪܝܐ ܐܝܟ ܕܝܗܒ ܠܝ ܩܐ ܕܝܘܟ. ܠܝܬ ܠܝ ܗܩܘܬܐ ܕܥܒܕܢ ܒܡܢܕܝ ܕܓܢܝ ܐܝܟ ܕܒܥܝܐ ܝܘܢ؟ ܝܢ ܒܚܘܠܐ ܝܘܬ ܒܝܝ ܣܒܒ ܛܒܐ ܝܘܢ، ܣܒܒ ܨܦܝܝ ܝܘܢ؟ ܗܕܟܐ ܐܚܪ̈ܝܐ ܒܬ ܗܘܝ ܩܕܡܝ̈ܐ ܘܩܕܡܝ̈ܐ ܐܚܪ̈ܝܐ، ܣܒܒ ܪܒܐ ܝܢܐ ܩܪܝܐ ܘܚܕܟܡܐ ܝܢܐ ܓܘܒܝܐ. ܐܢܐ ܒܥܝܢ ܐܚܟܝ ܠܐܟܐ ܬܢܚ ܫܘܒܚܐ ܠܡܫܝܚܐ، ܐܡܝܢ. ܪܒܝ ܩܫܐ ܥܒܕܐ ܝܠܗ business، ܓܢܗ ܝܕܥ business ܡܘܕܝ ܝܠܗ، ܘܐܗܐ ܐܝܬ ܠܗ ܗܩܘܬܐ، ܚܐܪܘܬܐ ܐܝܬ ܠܗ business ܘܥܒܕ ܠܗ. ܝܠܗ ܐܡܪܝܟܐ، ܝܠܗ ܩܫܐ، ܘܒܥܝܐ ܝܠܗ business ܐܚܪܢܐ ܥܒܕ، ܝܠܗ ܚܐܪܐ، ܘܪܒܐ ܐܢܫ̈ܐ ܟܐ ܗܡܙܡܝ، ܐܢܐ ܗܡܫܐ ܐܡܝܪܢ، ܐܗܐ ܒܪܢܫܐ ܝܠܗ ܚܐܪܐ، ܟܐ ܡܨ ܥܒܕ ܫܘܠܐ. ܐܝܢܐ ܒܥܝܢ ܡܢ ܚܕ ܓܒܐ ܕܩܕ ܐܗܐ ܪܒܝ ܩܫܐ، ܐܝܕܘܢ ܐܗܐ ܩܨܬ ܗܩܘܝܐ ܝܠܗ، ܒܥܝܢ ܡܕܥܢܘܟܘܢ ܩܨܬ ܡܘܕܝ ܝܠܗ. ܩܨܬ ܐܗܐ ܝܠܗ ܩܕ ܐܗܐ ܡܪܐ ܕܟܪܡܐ، ܣܢܝܩܐ ܕܟܡܐ ܦܠܚ̈ܐ ܝܠܗ، ܡܢ ܩܕܡܬܐ ܣܥܬ 5، 6 ܡܝܐ ܝܠܗ ܟܡܐ ܦܠܚ̈ܐ، ܗܠ ܥܨܪܬܐ ܡܛܝܐ ܝܠܗ، ܩܬܗ ܐܡܝܪܐ ܝܠܗ ܐܢܐ 1 ܕܝܢܪ ܒܝܗܒܢܘܟܘܢ، ܦܠܚܝܬܘܢ ܐܚܪܢܐ ܐܕܝܘܡ ܗܠ ܣܥܬ 6 ܒܪܡܫܐ. ܐܝܕܢ ܣܥܬ 2 ܗܘܝܐ ܝܠܗ، ܒܚܙܝܐ ܝܠܗ ܠܐ، ܫܘܠܐ ܝܠܗ ܪܒܐ ܦܝܫܐ ܝܠܗ، ܒܪܫ ܝܠܗ ܐܚܪܢܐ ܡܝܐ ܝܠܗ ܦܠܚ̈ܐ. ܐܢܝ ܣܥܬ 2 ܒܐܬܝܐ ܝܢܐ، ܚܪܬܐ ܒܚܙܝܐ ܝܠܗ ܠܐ، ܣܥܬ 4 ܝܠܗ، ܣܥܬ 5 ܝܠܗ، ܐܝܢܐ ܗܠܐ ܫܘܠܐ ܪܒܐ ܦܝܫܐ ܝܠܗ، ܐܚܪܢܐ ܡܝܐ ܝܠܗ ܦܠܚ̈ܐ ܐܚܪܢܐ، ܦܝܫܐ ܝܠܗ 1 ܣܥܬ 2 ܣܥܬ ܫܘܠܐ ܦܪܩ، ܒܐܬܝܐ ܝܢܐ ܩܕ ܙܘܙ̈ܐ ܝܗܒܝ ܠܗܘܢ، ܩܐ ܟܠ ܡܢܝܗܝ ܝܗܒܠ ܠܗ 1 ܕܝܢܪ، ܡܢ ܕܗܘ ܕܩܕ ܩܕܡܬܐ ܣܥܬ 6 ܐܬܝܐ ܝܠܗ، ܗܠ ܕܗܘ ܕܩܕ ܣܥܬ 5 ܒܪܡܫܐ ܐܬܝܐ ܝܠܗ، ܩܐ 1 ܣܥܬ ܦܠܝܚܐ ܝܠܗ. ܐܝ ܩܕܡܝܬܐ ܪܒܝ ܩܫܐ ܒܟܠ ܐܝܩܪܝ، ܐܢ ܐܢܬ ܝܘܬ businessman، ܒܝܕܥܝܐ ܝܘܬ ܐܢܬ ܒܬ ܗܘܝܬ ܓܘ ܚܕ problem ܪܒܐ ܓܘܪܬܐ ܡܢ labor commissioner، ܐܝܬ ܐܢ ܠܐ ܗܘܐ ܠܘܟ ܓܘ ܕܐܗܐ ܩܨܬ، ܐܙܠܬ ܥܠ labor commissioner ܩܕ ܐܢܝ ܫܟܝ ܥܠܘܟ، ܐܢܬ ܓܗܐ ܕܒܐܬܝܐ ܝܠܗ ܐܢܝ ܠܐ ܐܬܝ ܗܝܪܝ ܠܘܟ. Company ܕܝܘܟ ܒܬ ܢܦܠܐ ܐܠܬܚ. ܟܘܢܟܝ ܕܦܠܚ̈ܐ ܠܐ ܡܨܝ ܐܗܐ ܡܢܕܝ ܩܒܠܝ ܠܗ. ܐܢܐ ܐܝܬ ܠܝ 70، 80 ܕܐܢܐ ܦܠܚ̈ܐ، ܘܗܝܟ ܚܕ ܡܢܝܗܝ ܠܐ ܝܢܐ ܒܝܕܥܝܐ ܟܡܐ ܟܐ ܫܩܠܝ ܗܩܘܝܬܐ. ܐܢ ܝܕܥܝ ܒܚܘܠܐ ܝܢܐ ܒܥܒܝܕܐ ܘܒܫܪܝ ܒܟܪܒܐ ܥܠ ܥܒܝܕܐ ܝܢ ܙܝܢܐ ܡܡܛܘܝܐ ܥܠ business ܫܘܠܐ ܗܕܟܐ ܡܢܕܝܢ̈ܐ، ܒܚܙܝܐ ܝܘܚ ܐܗܐ ܡܢܕܝ ܡܢ ܫܪܝܬܗ ܚܠܛܐ ܝܠܗ. ܠܐ ܡܨܚ ܐܚܢܢ ܩܐ ܚܕ ܐܢܫܐ ܩܕ 12 ܣܥܬ ܛܥܢܐ ܛܥܬܐ ܘܡܢ ܒܝܬܗ ܓܘ ܕܐܗܐ ܚܡܐ ܦܠܝܚܐ ܝܠܗ، ܝܗܒܬ 1 ܕܝܢܪ. ܩܐ ܕܗܘ ܕܩܕ 1 ܣܥܬ ܦܠܝܚܐ ܝܠܗ ܝܗܒܬ 1 ܕܝܢܪ. ܐܗܐ ظلم ܝܠܗ. ܐܝܬ ܐܗܐ ܠܡܕܐ ܡܘܕܝ درس ܗܘܝܐ ܝܠܗ ܡܢ ܕܗܝ ܩܕ ܗܘ ܩܕܡܝܐ ܒܬ ܗܘܐ ܐܚܪܝܐ، ܗܘ ܐܚܪܝܐ ܒܬ ܗܘܐ ܩܕܡܝܐ. ܐܢܐ ܐܗܐ ܡܢܕܝ ܠܐ ܡܒܫܪܐ ܦܪܡܢܗ، ܐܝܟܐ ܡܡܛܘܝܐ ܝܠܗ ܐܗܐ ܫܒܘܩ ܡܢ بإنصاف ܝܘܬ، ܩܐ ܕܐܗܐ ܐܢܫܐ ܝܗܒܬ أقلاً ܝܗܒܐ 1 ܕܝܢܪ 20 ܦܠܣ̈ܐ، ܠܐ ܐܚܟܝ 1 ܕܝܢܪ. ܟܘܢܟܝ ܟܠ ܦܠܚܐ ܕܐܢܐ ܓܢܝ ܡܘܦܠܚܢ ܦܠܚܐ، ܟܐ ܝܗܒܚ ܠܗܘܢ tip، ܐܝܕܢ ܦܪܩܐ ܝܠܗ ܫܘܠܐ، ܒܚܙܝܐ ܝܘܢ ܫܘܠܐ ܫܦܝܪܐ ܥܒܝܕܢܐ، ܚܕ 20 ܕܘܠܪ ܙܘܕܐ ܝܗܒܚ، ܝܢ ܐܝܕܢ ܒܪܫܚ ܚܕ ܕܘܟܬܐ ܒܐܟܠܚ، ܚܕ ܙܘܙܐ ܙܘܕܐ ܝܗܒܚ، tip ܝܗܒܚ، ܡܙܝܘܕܚ. ܐܝܢܐ ܐܝܬ ܩܕ ܐܢܬ ܐܗܐ ܡܢܕܝ ܩܐ ܕܐܢܝ ܟܢܫܐ ܬܢܘܝܐ ܝܘܬ، ܡܦܪܘܡܐ ܝܘܬ ܩܕ ܐܚܢܘܟܘܢ ܐܚܟܝ ܓܪܓ ܗܘܝܬܘܢ ܦܘܠܚܢܐ ܓܘ ܟܪܡܐ ܕܐܠܗܐ، ܘܪܫܘܟܘܢ ܠܐ ܡܪܡܝܬܘܢ، ܠܐ ܒܩܪܝܬܘܢ ܗܝܟ ܚܕ ܒܘܩܪܐ. ܐܢܐ ܚܘܒܝ ܩܐ ܟܠ ܝܠܗ ܚܕ. ܠܐ ܬܢܝܬܘܢ ܩܡܘ ܐܘܐ ܕܪܢܓ ܐܬܝܐ ܝܠܗ، ܐܘܐ ܓܠܕܐ ܐܬܝܐ ܝܠܗ. ܩܐ ܒܘܬ ܕܐܝܐ ܗܘ ܩܕܡܝܐ ܒܬ ܗܘܐ ܐܚܪܝܐ، ܐܢܝ ܓܘ ܫܢܬܐ 2024، ܐܢܝ ܝܠܗ ܐܚܟܝ ܥܕܢܐ ܬܠܩܬܐ ܓܘ ܚܝܘܬܐ. ܐܢܝ ܩܨܬ̈ܐ ܐܕܝܘܡ ܐܚܢܢ ܠܐ ܡܨܚ ܝܕܥܚ ܥܠ ܕܐܢܝ ܦܠܚܚ، ܐܝܢܐ ܫܒܩܚ ܒܢܘܢ̈ܢ ܒܢܬܢ ܐܕܝܘܡ ܓܘ ܠܒܢܢ، ܓܘ ܣܘܪܝܐ، ܓܘ ܕܐܢܝ ܐܬܪ̈ܘܬܐ ܕܩܕ ܐܕܝܘܡ ܢܘܝܪܐ ܐܝܬܢ ܓܘܝܗܝ، ܘܦܝܫܐ ܝܠܗ، ܐܗܐ ܢܘܝܪܐ ܦܝܫܐ ܝܠܗ ܬܡܐ، ܗܪ ܒܘܬ ܚܛܪ ܕܐܗܐ ܗܝܡܢܘܝܬ̈ܐ ܕܩܕ ܐܝܬܢ ܡܫܝܚܝ̈ܐ ܘܡܫܠܡܢ̈ܐ ܘܝܗܘܕܝ̈ܐ، ܩܕ ܩܐ ܓܢܝܗܝ ܐܗܐ إجازة ܝܗܒܘܢ ܐܙܠܝ ܗܘ ܐܬܪܐ ܫܩܠܝ ܠܗ، ܬܢܝ ܐܗܐ ܐܠܗܐ ܝܗܒܘܢ ܩܬܢ. ܐܗܐ ܐܬܪܐ ܕܝܝ ܝܠܗ. ܐܠܗܐ ܝܗܒܘܢ ܩܬܝ. ܐܢܝ ܩܨܬ̈ܐ، ܐܢܐ ܒܚܫܒܢ ܓܪܓ ܐܕܝܘܡ ܓܗܐ ܐܚܪܝܬܐ ܗܘܝܐ ܩܕ ܗܡܙܡܚ ܥܠܗ، ܘܓܗܐ ܐܚܪܝܬܐ ܗܘܝܐ ܩܕ ܐܗܐ ܐܚܘܢܝ، ܩܕ ܨܠܘܬܐ ܨܠܘܝܐ ܗܘܐ ܩܐ ܕܝܝ، ܐܢܝ ܚܒܪ̈ܢܐ ܡܢ ܦܘܡܗ ܦܠܛܝ، ܐܢ ܡܨܚ ܡܬܚ ܠܗ ܗܪ ܗܘ ܐܚܘܢܝ ܦܛܪܘܣ ܩܕ ܕܐܟܝ ܐܡܪܐ ܝܠܗ، ܐܢܝ ܐܚܪ̈ܢܐ ܟܠܗ ܝܢܐ ܐܚܘܢܘ̈ܬܢ، ܡܬܚ ܠܗ ܐܘܢ ܚܕ ܓܗܐ. ܐܚܢܝ ܡܫܝܚܐ ܕܝܢ أصلاً ܐܬܝܐ ܝܠܗ ܩܕ ܓܡܥ، ܠܐ ܝܠܗ ܐܬܝܐ ܩܕ ܡܒܪܒܙ. ܒܣ ܐܬܝ، ܒܣ ܚܕ ܡܢܕܝ ܒܥܝܢ ܡܢܘܟ ܢܝܢܘܣ ܐܚܘܢܝ، ܐܝܐ تحزب ܕܝܘܟ، ܐܝܐ عنصرية ܕܝܘܟ، racism ܕܝܘܟ، ܫܒܘܩ ܠܗ ܠܚܕ ܓܘܬܐ. ܡܫܝܚܐ ܐܬܝܐ ܝܠܗ ܩܕ ܫܩܠ ܠܗ ܟܠܗ ܬܚܡܢܬܢ ܕܐܪܥܐ ܐܪܥܢܝܬܐ ܡܢܢ. ܒܥܐ ܐܣܪܢ ܒܫܡܝܐ، ܚܝ̈ܐ ܐܒܕܝܢܝ̈ܐ. ܐܢܐ ܢܝܢܘܐ ܡܘ ܦܝܕܐ ܠܝ ܢܝܢܘܐ؟ ܕܐܝܐ ܡܘܪܝ ܢܝܢܘܐ ܫܩܝܠܐ ܠܢ، ܡܘ ܦܝܕܐ ܠܝ ܝܥܢܝ؟ ܕܐܝܐ ܫܩܝܠ ܠܢ ܢܝܢܘܐ، ܡܘ ܥܒܕܚ؟ ܙܐ حبيبي ܢܝܢܘܣ، ܐܡܪܢܘܟ ܚܕ ܨܘܬܐ. ܐܢܐ ܐܚܟܝ ܒܥܝܢ ܐܗܐ ܩܛܥܐ ܨܦܝܝ ܚܕ ܓܗܐ ܐܚܪܬܐ ܕܐ ܫܡܥܚ ܠܗ. Please، ܐܚܟܝ ܐܢ ܡܢ ܐܚܘܢܝ ܦܛܪܘܣ ܕܗܪ ܒܛܠܒܐ ܝܘܢ ܐܚܪܢܐ ܫܡܥ. ܘܐܚܪܢܐ ܫܡܥ ܡܘܕܝ ܝܠܗ ܗܡܙܘܡܐ ܒܘܬ ܐܒܗܬܗ. ܢܝܢܘܐ ܡܘ ܒܥܝܚ ܥܒܕܚ ܠܗ؟ ܐܝܢܐ ܐܕܝܘܡ ܚܕܟܡܐ ܝܗܘܕܝ̈ܐ ܡܢ ܟܠ ܕܐܗܐ ܝܘܪܘܦ، ܡܢ ܟܠ ܕܐܗܐ ܕܘܟܬܐ ܒܓܡܥܝ ܕܐܙܠܝ ܝܣܪܝܠ ܒܫܩܠܝ ܠܗ، ܬܢܝ ܐܗܐ ܐܠܗܐ ܝܗܒܠ ܩܬܝ. ܐܢܐ ܐܬܘܪܝܐ، ܢܝܢܘܐ ܡܘ ܒܥܝܢ ܥܒܕܢܗ؟ ܐܢܐ ܡܘܚܝ ܒܩܝܐ ܝܠܗ. ܚܕ ܓܗܐ ܐܚܪܬܐ ܫܡܥܚ. ܐܚܢܝ ܡܫܝܚܐ ܕܝܢ أصلاً ܐܬܝܐ ܝܠܗ ܩܕ ܓܡܥ، ܠܐ ܝܠܗ ܐܬܝܐ ܩܕ ܡܒܪܒܙ. ܒܣ ܐܬܝ، ܡܫܝܚܐ ܐܬܝܐ ܝܠܗ ܩܕ ܓܡܥ، ܠܐ ܒܪܒܙ. ܟܠ ܥܕܬܐ ܕܝܢ، ܡܪܝ ܣܟܘ، ܟܡܐ ܝܘܡܢ̈ܐ ܩܕܡ ܐܕܝܐ ܚܕܟܡܐ ܚܒܪ̈ܢܐ ܬܢܘܝܐ، ܠܫܢܢ ܗܕܟܐ ܒܬ ܥܒܕܚ، ܗܕܟܐ ܒܬ ܥܒܕܚ. ܡܪܝ ܐܘܐ ܩܐ ܓܢܗ، ܗܘ ܐܚܪܢܐ ܩܐ ܓܢܗ، ܗܘ ܐܚܪܢܐ ܩܐ ܓܢܗ، ܟܠ ܐܢܝ ܥܕܬܢ ܩܐ ܓܢܗ. ܡܐܝܟܐ ܐܗܐ ܚܒܪܐ ܬܢܘܝܐ ܝܘܬ ܩܕ ܡܫܝܚܐ ܐܬܝܐ ܝܠܗ ܩܐ ܕܝܢ ܓܡܥ؟ ܡܫܝܚܐ ܐܬܝܐ ܝܠܗ ܩܐ ܟܠܢ ܒܪܒܙ. ܒܥܝܢܢ ܕܘܟ ܒܚܙܝܐ ܩܡܘ ܩܐ ܓܢܘܟܘܢ ܕܓܘܠܐ ܝܬܘܢ. ܒܚܫܒܐ ܕܐܬܢ ܓܘ ܕܗܘ ܥܘܡܪܐ ܓܡܝܥܐ ܡܢ 20 ܓܢܬ̈ܐ ܓܡܝܥܐ ܝܬܘܢ ܥܠ ܚܕܕܐ ܬܚܘܬ ܫܡܐ ܕܡܫܝܚܐ. ܐܝܢܐ ܬܪܥܐ ܦܬܘܚ ܠܗ ܚܘܫ ܓܘ ܕܗܘ ܥܘܡܪܐ ܐܚܪܢܐ، ܕܘܢܐ ܒܪܚܨܘܟ ܗܡܙܘܡܐ، ܐܡܪܐ ܐܘܐ ܐܚܟܝ ܩܐ ܙܘܙ̈ܐ ܝܠܗ، ܐܘܐ ܐܚܟܝ ܩܐ ܗܕܟܐ ܝܠܗ. ܡܫܝܚܝܘܬܐ ܠܐ ܝܠܗ ܐܝܐ، ܡܫܝܚܝܘܬܐ ܗܕܟܐ ܝܠܗ. ܐܚܘܢ̈ܐ ܕܝܝ، ܚܕܟܐ ܗܘܢܘܟܘܢ ܓܡܥܝܡܘܢ ܒܪܝܫܘܟܘܢ، ܐܚܢܢ ܕܒܥܝܘܟܘܢ ܝܘܚ. ܐܢܐ ܡܢ ܕܐܢܝ ܣܛܢ̈ܐ ܐܚܪ̈ܢܐ، ܐܚܢܢ ܕܒܥܝܚ ܩܐ ܕܝܘܟܘܢ. ܒܥܝܚ ܚܕܟܐ ܐܗܐ ܕܘܢܝܐ ܦܪܡܝܬܘܢ ܠܗ، ܒܕܗܘ ܦܨܠܐ ܕܝܠܗ، ܒܕܗܘ ܦܨܠܐ ܕܩܕ ܒܚܙܝܐ ܝܘܚ. ܠܐ ܒܕܗܘ ܦܨܠܐ ܕܩܕ ܐܚܢܢ، ܡܢܕܝ، ܡܘ ܝܠܗ ܒܐܡܪܐ ܩܕܡܬܐ، ܡܢ ܫܪܝܬܐ ܫܪܚ ܠܗ ܐܚܪܢܐ ܐܙܠܚ. ܐܚܢܝ ܡܫܝܚܐ ܕܝܢ أصلاً ܐܬܝܐ ܝܠܗ ܩܕ ܓܡܥ، ܠܐ ܝܠܗ ܐܬܝܐ ܩܕ ܡܒܪܒܙ. ܒܣ ܐܬܝ، ܒܣ ܚܕ ܡܢܕܝ ܒܥܝܢ ܡܢܘܟ ܢܝܢܘܣ ܐܚܘܢܝ، ܐܝܐ تحزب ܕܝܘܟ، ܐܝܐ عنصرية ܕܝܘܟ، racism ܕܝܘܟ، ܫܒܘܩ ܠܗ ܠܚܕ ܓܘܬܐ. ܡܫܝܚܐ ܐܬܝܐ ܝܠܗ ܩܕ ܫܩܠ ܠܗ ܟܠܗ ܬܚܡܢܬܢ ܕܐܪܥܐ ܐܪܥܢܝܬܐ ܡܢܢ. ܒܥܐ ܐܣܪܢ ܒܫܡܝܐ، ܐܗܐ ܩܐ ܕܝܝ ܡܦܪܡ ܠܗ. ܬܚܡܢܬܢ ܐܪܥܢܝܬܐ ܫܩܠ ܠܗ ܡܢܢ. ܪܒܐ ܨܦܝܝ. ܐܢܐ ܐܕܝܐ ܓܘ ܕܐܗܐ ܣܥܬ، ܓܘ ܕܐܗܐ ܝܘܡܐ ܕܝܘܢ ܚܝܐ. ܐܢܐ ܒܥܝܢ ܠܐ ܒܥܝܢ ܓܪܓ ܠܚܡܐ ܐܟܠܢ، ܩܐ ܒܟܬܝ ܠܚܡܐ ܠܒܠܢ، ܝܠ̈ܐ ܙܥܘܪ̈ܐ ܓܪܘܣܢ ܠܗܘܢ، ܘܦܘܠܚܢܝ ܦܠܚܢ ܠܗ، ܫܘܠܢܝ ܥܒܕܢ ܠܗܘܢ. ܐܢܐ ܐܕܝܐ، ܐܗܐ ܣܥܬ، ܝܘܢ ܒܚܝܐ ܥܠ ܦܬܐ ܕܐܗܐ ܐܪܥܐ، ܘܓܪܓ ܐܟܠܢ، ܫܬܢ، ܦܠܚܢ، ܘܡܢܕܝܢ̈ܐ ܕܩܕ ܓܪܓ ܐܝܬܠܝ ܥܒܕܢ ܠܗܘܢ ܓܘ ܚܝܘܬܐ، ܥܒܕܢ ܠܗܘܢ ܓܘ ܕܐܗܐ ܚܝܘܬܐ. ܕܐܟܝ ܟܐ ܡܨܢ ܐܕܝܘܡ ܐܢܐ ܓܢܝ ܦܪܫܢ ܠܗ ܡܢ ܕܐܗܐ ܐܪܥܐ ܘܥܒܕܢ ܠܗ ܫܡܝܢܝܬܐ؟ ܐܗܐ ܚܒܪܐ، ܚܒܪܐ ܦܪܝܛܐ ܝܠܗ. ܚܕ ܚܒܪܐ ܡܣܚܪܐ ܝܠܗ ܐܚܘܢܝ. ܐܝܟ ܚܕܟܐ، ܐܝܟ ܓܪܓ ܚܕܟܐ ܐܢܫܐ ܓܪܓ ܬܚܡܢ، ܥܕܢܐ ܕܚܕ ܚܒܪܐ ܬܢܘܝܐ ܝܠܗ. ܐܙܚ ܫܡܥܚ. ܐܒܕܝܢܝ̈ܐ. ܐܢܐ ܢܝܢܘܐ ܡܘ ܦܝܕܐ ܠܝ ܢܝܢܘܐ؟ ܕܐܝܐ ܡܘܪܝ ܢܝܢܘܐ ܫܩܝܠܐ ܠܢ، ܡܘ ܦܝܕܐ ܠܝ ܝܥܢܝ؟ ܕܐܝܐ ܫܩܝܠ ܠܢ ܢܝܢܘܐ، ܡܘ ܥܒܕܚ؟ ܚܙܝ ܚܒܝܒܝ ܢܝܢܘܣ، ܐܡܪܢܘܟ ܚܕ ܨܘܬܐ. ܚܙܝ، ܒܒܘ̈ܬܢ ܟܐ ܐܡܪܝ، ܬܘܒ ܟܝܠܐ ܡܨܘܬ ܕܪܣܬ. ܝܥܢܝ اقعد أعوج واحكي عدل. ܬܘܒ ܟܝܠܐ ܡܨܘܬ ܕܪܣܬ. ܐܕܝܘܡ ܐܚܢܝ ܚܘܟܡܐ ܠܝܬ ܓܘ ܐܝܕܢ، ܐܘܚܐ ܠܗ ܪܫ ܬܚܕܕܐ. صح؟ ܝܥܢܝ ܕܐܝܐ ܐܢ ܐܢܐ ܡܬܢܘܟ ܫܡܐ ܕܦܠܢ ܐܢܐ ܓܪܘܒܢ ܚܕܟܐ ܦܟܝܠܐ ܝܬܒܢ، ܐܝܢܐ ܕܘܙ ܗܡܙܡܢ. ܢܝܢܘܐ ܡܘ ܦܝܕܐ ܠܢ؟ ܘܗܘ ܡܢܕܝ ܕܐܢܬ ܬܢܘܝܐ ܝܘܬ، ܩܕ ܐܕܝܘܡ ܐܢ ܗܘܝܐ ܚܕ ܟܟܐ ܒܐܝܕܢ، ܐܚܢܢ ܒܬ ܩܛܠܚ ܐܘܝܕܠܐ ܒܕܐܗܐ ܦܨܠܬ ܩܕ ܐܚܢܢ ܒܪܫ ܝܘܚ ܠܗ ܩܕܡܐ. ܟܠ ܚܕ ܒܪܢܫܐ، جماعة، ܐܢ ܠܐ ܗܘܝ ܠܗܘܢ ܩܢܘܢ̈ܐ ܫܬܐܣܝ̈ܐ ܒܝܠܗ، ܟܐ ܩܛܠܝ ܐܘܝܕܠܐ. ܟܡܐ ܫܢ̈ܐ ܩܕܡ ܐܕܝ ܓܘ Los Angeles، ܩܐ ܒܘܬ ܚܕ ܟܘܡܝܐ ܐܡܝܪܝ ܩܬܘܟܘܢ، ܠܝܬ ܗܘܐ ܚܘܟܡܐ ܬܡܐ، ܟܠ ܒܩܛܠܐ ܗܘܐ ܐܘܝܕܠܐ. ܠܐ ܝܗܘܐ ܐܬܘܪܝܐ. ܐܕܝܘܡ ܐܢܐ ܠܐ ܝܘܢ ܩܕ ܒܥܝܢ ܩܛܠܢ ܩܐ ܚܕ ܐܢܫܐ. ܐܢܐ ܐܚܟܝ ܒܥܝܢ ܡܕܟܪܢ ܩܐ ܒܢܘܢ̈ܐ ܕܐܫܘܪ، ܩܕ ܐܚܢܢ ܝܘܚ ܚܕ ܐܢܫܐ ܫܘܛܐ ܦܪܝܫܐ، ܩܕ ܝܘܚ ܣܘܢܣܠܐ ܡܢ ܐܠܗܐ ܐܫܘܪ، ܐܚܢܢ ܩܪܚ ܗܘܐ ܠܗ ܐܠܗܐ ܕܫܡܝܐ. ܗܝܟ ܚܕ ܚܛܝܬܐ ܐܚܪܬܐ ܠܐ ܝܘܢ ܥܒܕܐ. ܠܐ ܝܘܢ ܦܝܫܐ ܒܟܦܪܐ ܒܐܠܗܐ. ܐܢܐ ܒܐܡܪܐ ܝܘܢ ܗܘ ܐܠܗܐ ܕܩܕ ܐܢܬ ܒܐܡܪܐ ܝܘܬ، ܝܠܗ ܐܠܗܐ ܐܫܘܪ، ܩܕ ܐܗܐ ܠܐ ܝܠܗ ܣܢܡܐ. ܐܗܐ ܝܠܗ ܐܝܟ ܕܗܘ ܨܠܝܒܐ ܕܩܕ ܐܢܬ ܡܬܘܝܐ ܝܘܬ ܓܘ ܥܘܡܪܢܘܟ، ܐܝܟ ܕܗܝ ܡܪܬܝ ܡܪܝܡ ܩܕ ܡܠܒܘܫܐ ܝܬܘܢ ܝܘܦܩܐ ܘܓܘܠܐ ܘܠܡܕܐ ܡܢܕܝܢ̈ܐ، ܐܝܟ ܕܐܢܝ ܡܘ ܝܠܗ ܟܡܐ ܐܬܐ ܠܗܘܢ ܩܕܝܫ̈ܐ، ܩܝܡܝܬ̈ܐ ܙܪܘܙܐ ܝܢܐ. ܐܢܝ ܕܐ ܩܝܡܝܬ̈ܐ، ܐܗܐ ܠܐ ܝܠܗ ܩܝܡܬܐ ܕܨܠܡܐ. ܐܙܚ ܫܡܥܚ. ܠܐ ܡܚܙܝܢ ܟܕܪܫ ܕܐܩܠܐ، ܗܘ ܐܢܐ ܚܪܡܐ، ܐܢܐ ܠܘ ܚܙܐ ܠܗ حلقة ܕܝܘܟܘܢ ܕܝܬܘܢ ܥܒܕܐ. ܐܕܝܘܡ ܚܘܟܡܐ ܠܝܬ ܠܢ، ܗܘܚܐ ܠܗ ܪܫ ܕܚܕܕܐ. ܒܥܐ ܬܗܘܐ ܠܢ ܡܠܟܘܬܐ. ܦܫܒܘܩ ܠܗ ܫܘܦܐ ܐܗܐ ܩܨܬܐ ܕܚܘܟܡܐ ܠܝܬ ܠܢ، ܕܘܟ ܦܪܡܐ ܐܘܝܕܠܐ، ܒܩܛܠܐ ܐܘܝܕܠܐ. ܐܝܐ ܡܪܝ ܐܒܐ ܓܘ ܫܪܝܬܐ ܕܚܘܪܙܐ ܡܘܕܥ ܠܗ ܩܕ constitution ܓܘ ܐܬܪܐ ܟܐ ܙܪܙ، ܩܕ ܐܡܨܝ ܚܕ جماعة ܪܒܐ ܓܘܪܬܐ، ܚܕ ܐܘܡܬܐ، ܐܡܨܝ ܚܝܝ ܡܘܝܕܠܐ ܘܠܐ ܩܛܠܝ ܐܘܝܕܠܐ ܘܠܐ ܠܝܒܐ ܥܒܕܝ ܐܘܝܕܠܐ، ܠܐ ܓܢܒܝ ܡܢ ܐܘܝܕܠܐ. ܚܕܟܡܐ ܫܘܠܢ̈ܐ ܩܕ ܠܐ ܓܪܓ ܥܒܕܝ ܠܗܘܢ، ܠܐ ܓܪܓ ܥܒܕܝ ܠܗܘܢ ܥܠ ܫܒܒܘܬܐ. ܐܢܐ ܡܢܕܝܢ̈ܐ ܟܠܗ ܩܢܘܢ̈ܐ ܫܬܐܣܝ̈ܐ ܒܬ ܗܘܝ ܘܐܝܬܠܢ ܐܚܢܢ ܐܝܟ ܐܘܡܬܐ ܐܫܘܪܝܬܐ، ܩܢܘܢ̈ܐ ܫܬܐܣܝ̈ܐ ܚܡܘܪܒܝ ܡܘܬܒܐ ܠܗ ܡܢ ܩܕܡ ܐܚܘܢܢ ܡܘܫܐ، ܐܝ ܘܣܝܩܐ ܓܘ ܕܐܢܝ ܛܘܪ̈ܢܐ، ܡܐ ܝܗܒܐ ܠܗܘܢ ܐܢܝ 10 ܕܐܢܝ، 15 ܕܐܢܝ ܡܢܕܝܢ̈ܐ ܕܩܕ، ܦܘܩܕܢ̈ܐ ܕܩܕ ܡܘܝܐ ܠܗ. ܚܡܘܪܒܝ ܡܘܝܐ ܗܘܐ ܙܘܕܐ ܡܢ 600، 700 ܡܢܕܝܢ̈ܐ ܕܩܕ ܓܪܓ ܐܚܢܢ ܓܘ constitution ܡܘܕܝ ܓܘܪܐ ܚܝܚ. ܐܢ ܐܗܐ building ܐܢܬ ܙܘܒܢܐ ܠܘܟ ܩܐ ܕܐܗܐ ܐܢܫܐ، ܐܢ ܬܠܚ ܠܗ ܒܪܝܫܘܟ، ܗܘ ܐܢܫܐ ܙܪܙܢܐ ܕܐܝܢ ܓܪܓ ܦܐܫ ܩܛܝܠܐ. ܐܢ ܐܗܐ building ܬܠܝܚ ܠܗ ܒܪܝܫܐ ܕܒܪܘܢܐ ܕܗܘ ܝܠܐ، ܕܗܘ ܐܢܫܐ، ܒܪܘܢܐ ܕܗܘ ܐܢܫܐ، ܡܘܕܝ ܝܠܗ ܒܥܝܐ ܩܨܬ؟ ܟܟܐ ܩܐ ܟܟܐ. ܗܘ ܦܨܠܐ ܩܕ ܡܘܫܐ ܐܡܝܪܗ، ܗܘ ܐܚܘܢܢ ܡܘܫܐ. ܩܡܘ ܓܪܓ ܐܚܟܝ ܐܘܡܬܐ ܕܝܢ؟ ܩܡܘ ܐܚܟܝ ܐܘܡܬܐ ܕܝܢ ܒܬ ܩܛܠܐ ܐܘܝܕܠܐ؟ ܩܡܘ ܚܕܟܡܐ ܐܝܐ وجدان، ܠܐ ܒܕ ضمير ܕܝܘܟܘܢ، ܩܡܘ ܚܕܟܡܐ ܚܠܛܐ ܦܠܚܢ ܠܗ؟ ܐܙܚ ܫܡܥܚ. ܬܘܬܝܒܐ. ܗܘ ܕܡܓܡܥ ܠܢ ܚܕ ܐܠܗܐ ܐܚܟܝ، ܡܪܢ ܝܫܘܥ ܡܫܝܚܐ، ܡܠܐ ܠܢ ܡܢ ܚܘܒܐ ܘܫܚܠܦ ܠܗ ܝܠܐ، 2000 ܫܢ̈ܐ، 2000 ܫܢ̈ܐ ܐܚܢܢ ܡܫܝܚܐ ܩܘܒܠܗ ܝܘܚ. ܡܚܙܝ ܩܐ ܕܝܝ ܕܐܟܝ ܓܘܡܢܝ ܝܠܗ. ܓܘܡܢܝ ܝܠܗ ܩܕ ܗܘܚ ܐܕܝܐ ܒܦܨܠܐ ܦܪܝܫܐ ܦܪܝܫܐ ܦܪܣܒܝܬܪܝܐ، ܒܦܨܠܐ ܦܪܝܫܐ ܦܪܝܫܐ ܩܬܘܠܝܩܝܐ، ܒܦܨܠܐ ܦܪܝܫܐ ܦܪܝܫܐ ܡܕܢܚܝܐ، Greek Orthodox, Russian Orthodox, Roman Catholic، ܠܐ ܒܕ ܟܘܡܐ ܕܒܥܝܬ ܬܢܝܬ ܐܚܘܢܝ. ܗܕܟܐ ܓܘܡܢܝ ܝܠܗ ܐܠܘܝܕܠܐ؟ ܗܝ ܓܡܥܬܐ ܐܟܠܐ ܡܢ ܪܫܘܟܘܢ. ܠܐ ܝܘܚ ܒܥܝܐ ܗܝ ܓܡܥܬܐ. ܐܙܚ ܫܡܥܚ. ܢܝܬܢ ܘܡܕܪܣ ܠܗ ܠܫܢܢ. ܚܙܝܬ ܐܚܘܢܝ ܢܝܢܘܣ. ܦܐ please, please. ܐܡܐ ܕܐܡܪܬ ܠܝ ܐܢܐ ܛܠܒ ܠܝ ܡܢ ܐܠܗܐ ܐܫܘܪ ܘܩܡ ܝܗܒܠ ܠܝ، ܚܙܝ حبيبي، ܚܙܝ ܐܢܐ ܐܡܪ ܠܘܟ ܚܕ ܡܢܕܝ. ܐܘܐ ܡܫܠܡܢܐ ܛܠܒ ܡܢ ܐܠܗܐ ܕܓܢܗ ܘܐܠܗܐ ܝܗܒܠ ܠܗ. ܘܐܢܐ ܒܘܕܐ ܛܠܒܝ ܡܢ ܟܐܦ̈ܐ ܘܟܐܦ̈ܐ ܝܗܒܝ ܠܗ. ܘܐܢܐ ܝܗܒܝ ܠܗ. ܐܢܬ ܚܫܒܬ ܐܢܝ ܠܐ ܝܗܒܐ؟ ܐܢܬ ܚܫܒܬ ܐܢܝ ܝܗܒܝ؟ So، ܕܘ ܕܓܢܘܟ ܠܐܟܐ ܒܐܡܪܐ، ܐܢ ܡܢ ܟܐܦܐ ܛܠܒܚ ܒܝܗܒܠ ܠܢ. ܒܣ ܩܡܘ ܓܪܓ، ܬܡܢ ܓܪܓ ܐܙܚ ܡܫܝܚܐ، ܬܢܚ ܐܘܢ ܝܠܗ ܐܚܟܝ ܐܘܪܚܐ. ܒܣ ܓܢܘܟ ܕܘ ܕܐܡܪܐ، ܐܢ ܡܢ ܟܐܦܐ ܛܠܒܬ، ܡܢ ܐܝܠܢܐ ܛܠܒܬ ܒܝܗܒܠ ܠܘܟ. ܐܘܢ ܒܥܝܘܟ ܝܠܗ. Okay، ܚܘܫ ܒܥܝ ܠܝ. ܐܢܐ ܠܝܬ ܠܝ ܚܕ ܡܢܕܝ، ܐܢܫܐ ܝܠܗ ܒܪܟ 2000 ܫܢ̈ܐ ܐܚܢܢ، ܟܡܐ ܕܒܚ̈ܐ ܝܗܒܠ ܠܢ. ܟܡܐ ܕܒܚ̈ܐ ܝܗܒܠ ܠܢ ܩܐ ܒܘܬ ܡܫܝܚܝܘܬܢ. ܐܝܐ ܠܐ ܝܗܘܐ ܒܣ، ܝܢ ܬܫܥܝܬܐ ܠܝܬ ܩܪܝܘ ܐܬܢ. ܐܚܟܝ ܩܪܝܬ ܐܗܐ ܟܬܒܐ، ܩܕ ܕܐܟܝ ܐܫܘܪܝܐ ܕܐܟܝ ܝܗܘܐ ܩܛܝܥܐ ܕܐܝܕܐ ܕܐܠܗܐ، ܚܫ ܠܗܘܢ ܢܦܨܝ ܩܐ ܕܐܢܝ ܩܕ ܐܠܗܐ ܡܚܘܒܐ ܝܗܘܐ، ܫܘܢܟܐ ܕܐܠܗܐ ܐܡܝܪܐ ܗܘܐ ܐܢܐ ܣܢܝܩܐ ܕܬܠܡܬܐ ܝܢܐ. ܓܘܕܝܐ ܡܢ ܝܣܪܝܠ ܒܐܟܠܐ ܗܘܐ ܐܘܝܕܠܐ، ܕܐܟܝ ܕܐܢܬ ܐܡܪܬ، ܗܝ، ܐܢܝ ܕܟܐ ܐܟܠܝ ܗܘܘ ܐܘܝܕܠܐ. ܪܒܐ ܟܐ ܐܟܠܝ ܗܘܘ ܐܘܝܕܠܐ. ܐܘܚܟܐ ܕܐܟܠ ܠܗܘܢ ܐܘܝܕܠܐ، ܗܠ ܐܚܪ ܪܫ ܕܐܘܝܕܠܐ ܐܟܠ ܠܗܘܢ، ܘܐܬܪܝ ܡܢ ܐܝܕܐ ܝܗܒܠ ܠܗܘܢ ܩܐ 2500 ܫܢ̈ܐ. ܗܠ 50، 60 ܫܢ̈ܐ ܩܕܡ ܗܕܝܐ ܓܡܝܥ ܠܗܘܢ ܐܚܪܢܐ ܓܘ ܝܣܪܝܠ. ܗܘܝ ܒܣܝܡܐ. ܐܝܢܐ ܡܘܕܝ ܝܢܐ ܥܒܕܐ، ܐܕܝܘܡ ܡܘܕܝ ܝܢܐ ܥܒܕܐ ܒܚܒܪܢܐ ܕܐܗܐ ܟܬܒܐ؟ ܟܡܐ ܐܗܐ ܒܪܢܫܘܬܐ ܡܝܠܕ ܡܪܐ، ܩܘܪܕܝܐ، ܥܪܒܝܐ، ܬܘܪܟܝܐ، ܐܬܘܪܝܐ، ܟܠ ܚܕ ܝܢܐ. ܒܣ ܩܡܘ ܐܗܐ ܦܠܣܛܝܢܝܐ ܐܕܝܘܡ ܓܪܓ ܕܡܐ ܝܗܒܠ ܝܠ ܙܥܘܪ̈ܐ ܘܛܡܪ ܠܗܘܢ ܒܐܝܕܬ̈ܐ ܕܓܢܗ ܩܘܛܩܛܐ ܝܠ ܙܥܘܪ̈ܐ، ܠܐ ܩܕ ܝܠܐ ܙܥܘܪܐ ܡܝܬܐ، ܝܠܐ ܙܥܘܪܐ ܩܘܛܩܛܐ ܓܪܓ ܛܡܪ ܒܐܝܕܬ̈ܐ ܕܓܢܗ. ܡܓܕ ܠܐ ܝܘܚ ܐܚܢܢ ܒܢܘܢ̈ܐ ܕܚܕ ܐܕܡ؟ ܐܗܐ ܡܫܝܚܝܘܬܘܟ ܐܝܟܐ ܡܦܠܘܚܐ ܝܘܬ ܐܢܬ؟ ܩܡܘ ܓܪܓ ܐܚܢܘܟܘܢ ܚܕܟܡܐ ܐܗܐ وجدان ܕܝܘܟܘܢ، ضمير ܕܝܘܟܘܢ، ܠܝܬܢ ܚܕ ܟܝܘܠܐ ܩܕ ܬܢܝܢ ܟܡܐ ضمير ܕܝܘܟܘܢ ܡܝܬ ܠܗ؟ ܟܡ ܣܬ ܐܢܬ ܐܕܝܘܡ ܦܘܡܘܟ ܦܬܚܬ ܘܬܢܝܬ ܒܣ ܩܛܘܠܘܢ ܦܠܣܛܝܢܝ̈ܐ؟ ܓܘ ܦܠܣܛܝܢܝ̈ܐ ܐܝܬܠܢ ܪܒܐ ܡܫܝܚܝ̈ܐ، ܩܕ ܐܢܝ ܕܕܘܢܐ ܡܝܬܐ ܩܘܕ ܐܝܕܩܠܗ. ܡܓܕ ܐܢܝ ܠܐ ܝܢܐ ܡܫܝܚܝ̈ܐ؟ ܡܓܕ ܠܐ ܝܢܐ ܐܢܝ ܒܢܘܢ̈ܐ ܕܐܕܡ؟ ܝܗܘܐ ܒܪܘܢܐ ܕܗܘ ܚܘܒܐ ܡܢ ܚܘܐ؟ ܫܡܥܚ ܐܚܪܢܐ ܚܙܚ ܚܪܬܐ ܡܪܐ ܢܝܘܣ ܒܟܪܒܠ. ܝܕܥܬ ܟܬܒܐ ܩܕܝܫܐ ܐܡܪܐ ܝܠܗ ܐܘܦ ܐܢ ܛܠܒܬ ܡܢ ܟܐܦܐ، ܡܪܝܐ ܐܠܗܐ ܡܓܘܒܘܟ ܠܐܢ ܒܥܐ ܠܘܟ. ܐܢܬ ܒܥܝܬ خير ܩܐ ܡܠܬ ܕܝܘܟ، ܐܘ ܚܕ ܡܢܕܝ ܪܒܐ ܨܦܝܝ ܝܠܗ. ܐܢܐ ܠܐ ܝܘܢ ܕܪܩܘܒܠ، بأمانة ܝܥܢܝ، ܡܪܝܡ ܒܪܟ ܠܘܟ. ܐܢ ܒܥܝܬ خير، ܒܣ ܐܝܐ خير ܠܐ ܝܠܗ ܒܗܕܟܐ. ܐܫܘܪܝܘܬܐ ܐܘܡܬܐ ܕܝܢ ܠܐ ܓܡܥ، ܠܐ ܓܡܥ ܘܐܚܢܝ ܓܘ ܚܛܝܬܐ. ܕܚܠܚ ܪܫܐ ܚܝܫ. ܠܐܟܐ ܥܕܢܐ ܛܥܝܐ ܝܠܗ، ܗܘ ܬܪܥܐ ܐܚܪܢܐ ܒܕܒܪܗ ܥܒܕ. ܐܬܘܪ ܝܢ ܐܫܘܪ ܐܚܪܢܐ ܠܐ ܓܡܥ. ܥܕܢܐ ܐܗܐ ܚܒܪܐ ܡܢ ܦܘܡܘܟ ܦܠܛ ܠܗ، ܐܢܬ ܡܘܕܘܝܐ ܝܘܬ ܒܚܝܢܘܬܘܟ ܥܠ ܐܒܗܬܘܟ ܘܥܠ ܐܠܗܘܟ ܩܕ ܩܬܘܟ ܒܪܝܐ ܝܠܗ. ܘܠܐܟܐ ܒܐܬܝܐ ܝܠܗ ܬܪܥܐ ܒܕܒܪܐ ܝܠܗ، ܒܝܠܝ ܒܝܠܘܟ ܬܪܥܐ ܒܕܒܪܐ ܝܠܗ. ܬܡܐ ܐܚܪܢܐ ܒܐܬܝܐ ܝܠܗ ܩܕ ܐܢܐ ܬܢܢ، ܠܝܬ ܠܝ ܗܝܟ ܚܕ ܐܝܩܪܐ، ܠܐ ܥܠ ܡܫܝܚܘܟ، ܠܐ ܥܠ ܐܠܗܘܟ، ܠܐ ܥܠ ܡܘܫܐ ܕܝܘܟ، ܠܐ ܥܠ ܡܘܗܡܕܐ ܕܝܘܟ. ܐܚܢܘܟܘܢ ܚܕܟܡܐ ܐܢܫ̈ܐ brainwashed، ܐܕܝܐ ܝܢ ܓܘ ܣܘܪܘܬܐ، ܣܗܡܐ ܙܘܕܐ ܓܘ ܣܘܪܘܬܐ ܐܗܐ ܡܢܕܝ ܟܐ ܬܦܩܐ ܒܐܢܫ̈ܐ، ܘܣܗܡܐ ܙܘܕܐ ܐܝܟ ܐܢܫ̈ܐ، ܐܝܟ ܕܝܘܟܘܢ ܐܢܫ̈ܐ ܦܪܣܒܘܬܪ̈ܝܐ، ܥܕܢܐ ܪܫܝܗܝ ܩܕ ܥܠ ܐܪܥܐ، ܥܕܢܐ ܚܙܝ ܩܨܬ ܪܒܐ ܟܘܪܟܝܬܐ ܝܠܗ، ܬܙܐ ܐܠܗܐ ܟܐ ܚܙܝܬܘܢ ܠܗ، ܐܠܗܐ ܟܐ ܬܩܪܝܬܘܢ ܠܗ، ܘܝܕܥܝܬܘܢ ܡܘܓܪܐ ܐܚܪܢܐ، ܐܢܐ ܚܒܪ̈ܢܐ ܙܡܪܝܬܘܢ ܠܗܘܢ، ܐܝܟ ܕܝܗ ܛܝܪܐ ܟܐ ܗܡܙܡܐ. ܡܐܟܐ ܐܚܪܢܐ ܣܗܡܐ ܙܘܕܐ ܚܒܪ̈ܢܐ ܦܪܝܩ ܠܗܘܢ، ܘܐܢ ܗܘ ܚܒܪܐ ܡܢ ܓܘ ܦܘܡܐ ܕܟܠ ܚܕ ܒܪܢܫܐ ܩܕ ܦܝܫܐ ܝܠܗ ܒܪܝܐ ܐܝܟ ܐܬܘܪܝܐ، ܒܓܢܣܐ ܐܬܘܪܝܐ، ܐܢ ܡܢ ܦܘܡܗ ܐܗܐ ܚܒܪܐ ܦܠܛ ܩܕ ܐܬܘܪ ܝܢ ܐܫܘܪ ܗܝܟ ܥܕܢܐ ܠܐ ܓܡܥ، ܐܘܢ ܐܚܪܢܐ ܐܚܢܢ ܒܝܕܥܝܐ ܝܘܚ ܐܝܟ ܚܕ ܥܠܕܒܒܐ ܪܒܐ ܪܒܐ ܒܚܕ ܣܡܐ ܪܒܐ ܚܝܠܢܐ ܕܚܘܒܐ ܩܕ ܦܘܡܗ ܦܬܚܘ ܠܗ. ܘܐܚܢܢ ܘܕܐܟܝ ܕܒܝܕܥܝܐ ܝܘܬ ܐܚܘܢܘ̈ܬܢ ܐܚܪ̈ܢܐ، ܓܢܢ ܡܪܝܘܙܐ ܝܘܚ ܩܕ ܐܬܚ ܘܡܕܥܚ ܗܝܡܢܘܬܢ ܡܘܕܝ ܝܠܗ، ܘܡܢܝ ܝܠܗ ܗܘ ܐܠܗܐ ܕܩܕ ܒܪܝܢ ܝܠܗ، ܩܕ ܫܡܗ ܓܢܘܟ ܪܒܐ ܨܦܝܝ ܒܝܕܥܝܐ ܝܘܬ، ܐܫܘܪ ܐܠܗܐ ܕܐܪܥܐ ܘܫܡܝܐ، ܐܫܘܪ ܚܝܠܬܢܐ. ܦܘܫ ܒܫܠܡܐ، ܗܠ ܕܡܕܥܢܘܟܘܢ ܕܐܟܝ ܐܚܢܢ ܥܠ ܕܐܗܐ ܪܝܙܐ ܒܬ ܡܛܚ، ܩܕ ܚܕ ܒܚܕ ܦܘܡܘܟܘܢ ܟܡܚ ܠܗ، ܘܐܢ ܬܚܡܢܝܬܘܟܘܢ ܟܠܗ ܪܦܚ ܠܗܘܢ ܓܘ ܟܟܡܐ ܕܬܫܥܝܬܐ. ܦܘܫܘܢ ܒܫܠܡܐ.